ลูเนี่ยตริษันเนี่ยปากกว่าละลูเนี่ยวิญญาณชื่อเลยวิญญาณชื่อเนี่ยตติยาบาละวิญญาณชื่อตะชาเสียฤทธิ์ติมูละတော့မတည်วิญญาณชื่อเนี่ยตติยาบาละကိုယ်ကိုချင်းပြီးတော့တာပဲလားအဲပါလေအာတီထွင်တက်တယ်ဟုတ်ดิတရိษาမထွင်တက်ဘူးထွင်တက်တယ်လူနဲ့တရိษาနဲ့ပါกว่าလဲဟမ်ဝိညာဉ်ရှိချင်းရတက်တရားပါလဲဟုတ်တယ်ဝိညာဉ်ရှိတယ်အဲ့ဒီဝိညာဉ်ကတရိษาနဲ့ဘယ်လိုခွဲမလဲဟမ်อรบาเซ่ရှိတယ်ပြီးတော့အတိတရားအဲထားလိုက်တော့เนาะထားလိုက်တော့ကြည့်ကိုနားလေသူတို့ပြောချင်လူနဲ့ဝိညာဉ်နဲ့အာဝိညာဉ်ရှိတဲ့တတဝါနဲ့ဝိညာဉ်မရှိတဲ့တတဝါဘယ်လိုကွာလဲဖះကိုတိချင်းနဲ့မတိချင်းအဲပါလဲဟမ်ချစ်ချင်းမိတာရှိတယ်ခွေးရပိုတော့ချစ်ချင်းမိတာရှိတယ်เนาะခွေးရတိစားတော့မရှိသေးတယ်เนาะအဲทีน่ะပြောပါလူနဲ့ဝိညာဉ်နဲ့กวาดช้ามูอ่ะပါလဲကဲကျွန်တော်အင်္ဂလိပ်တော့ပြောရင်သူများပြောမှာဟဲ့ငါတို့ဝိညာဉ်ဆိုတာမရှိဘူးကောင်းကင်ဆိုတာမရှိဘူးငရဲဆိုတာမရှိဆိုဘယ်လိုပြောမလဲဖះဆိုတာလည်းမရှိဘူးငရဲလည်းမရှိဘူးကောင်းကင်လည်းမရှိတော့ပြောရင်ရှိရင်ပြန်มาပြလို့ပြောရင်ဘယ်လိုလုပ်မလဲယုံတယ်အဲဟာเออกูกวัจินแกท้าไล่တော့เสียอัจฉะ4ฉะไปฉินเลยหล่มัดท้าบาอี้จี้เดลูเนี่ยตริษันบ่วิญญาณရှိတဲ့ตระวาเนี่ยวิญญาณไม่ရှိတဲ့ตระวาရဲ့กวาช้าหมู่4ခုရှိတယ်เนาะအဲ့ဒါကိုမှတ်ထားပါเนาะအင်္ဂလိပ်တရားသွားတဲ့ချိန်မှာတချို့ပါတာဝင်တဲ့လူကအာငရဲကောင်းกินယုံတဲ့ပါတာတွေရှိတယ်ငရဲကောင်းกินမယုံတဲ့လူတွေရှိတယ်ဒါကြောင့်မို့လူตระวาဟာพยาคินผ่านซินไปတော့ศีวะအတွက်မုံသွင်းတဲ့အချိန်မှာအသက်ဝင်သွားတဲ့အချိန်မှာအဲ့ဒီအသက်ကိုဝိညာဉ်လို့ခေါ်တယ်အဲ့ဒီအသက်ကသာဝရဘုရားစီရလာတော့ကြောင့်သာဝရနဲ့ဆိုင်တဲ့တဏ္ဍတနည်းဖြစ်ပြောရင်ဘုရားတဏ္ဍဘုရားတဏ္ဍလောက်လဲပြောတယ်ဝိညာဉ်လို့လဲပြောတယ်เนาะကဲကြည့်အောင်နံပါတ်1တစ်ချက်ကလူနဲ့တိရစ္ဆာန်ကကွာခြားမှုကပါလဲဆိုရင်လူမှအပြင်လူနဲ့အသွင်းလူဆိုတာရှိတယ်အဲ့ဒီအပြင်လူနဲ့အသွင်းလူကအမြဲတမ်းဆန့်ကျင်ဘက်ဖြစ်တယ်နော်ဒါကြောင့်လူဖြစ်လူမှန်ရဟန်ဆောင်တတ်တယ်မဟုတ်လားတရိษาမဟန်ဆောင်တတ်ဘူးတရိษาမဟန်ဆောင်တတ်ဘူးပြီးရင်သူ့ကိုဟာမင်္ဂလာပါနေကောင်းလားလို့နှုတ်ဆက်လဲစိတ်နှလုံးထဲသူ့ကိုဆဲတာလဲဖြစ်နိုင်တယ်ဟုတ်တယ်နော်ဆိုတော့အတွင်းလူကတစ်မျိုးအပြင်လူကတစ်မျိုးဆိုတော့အဲ့ဒါကတရိษาတိုင်းမှာလုံးဝမရှိဘူးတရိษาတိုင်းမှာမဟန်ဆောင်တတ်ဘူးဆိုင်ကြိုက်စားတယ်နော်ရံဖြစ်ရင်ကြိုက်ကြတယ်တရိษံကြိုင်မေထုံပြုတ်ချင်းရှိတဲ့နေမှာပြုတ်တာပဲတဲ့လူကြတော့ဟန်ဆောင်တတ်တယ်အဲ့ဒါကဝိညာဉ်ရှိခြင်းနဲ့ဖရဲတတိုင်းလက္ခဏာတခုဖြစ်တယ်နောက်တစ်ခုကပါလဲဆိုရင်လူတိုင်းလူတိုင်းမှာခန္ဓာရဲ့လိုအပ်မှုနဲ့ဝိညာဉ်လိုအပ်မှုအမြဲတမ်းပြည့်ဝအောင်ဖြစ်စီခြင်းနဲ့တရိษံမှာခန္ဓာရဲ့လိုအပ်မှုပဲသူတည်တော့ကြောင်းသူစားလိုက်သွားရှာစားမယ်အဲ့ဒါပဲတမဲလူကြတော့ဝိညာဉ်ရလိုအပ်မှုဖြစ်တော့ကြောင်းဗုဒ္ဓပါတာဆိုရင်ပုဇာဖုန်ကြီးကျောင်းသွားတယ်ခရိယံပါတာဆိုရင်ခရိယံဘုရားကျောင်းသွားတယ်မွတ်စလင်ဆိုရင်ပလီသွားတယ်ကိုယ်ကွယ်ချင်းတစ်ခုခုကိုအမြဲတမ်းလှုပ်တယ်လို့ပါတာတရားမရှိတဲ့သူလည်းသူ့ရဲ့အပျော်အပါးကပဲမှလည်းဆို night crab တို့เนาะပြင်လဲမှာအပန်းဖြေတာတို့เนาะပြီးရင်ပါတော်ရှိတဲ့ရုပ်ရှင်သွားကြည့်တာတို့အဲ့ဒါကသူပါခေါ်ဆိုသူ့သူ့နှလုံးထဲမှာလိုအပ်မှုကိုသူကဖြစ်နေတာเนาะအဲ့ဒါကတရိษาမလို့မရှိဘူးတရိษาရုပ်ရှင်ယုံဆိုတာလည်းမရှိဘူးเนาะရုပ်ရှင်သွားကြည့်တာလည်းမရှိဘူးတရိษาမှာရုပ်ရှင်သွားကြည့်တာမရှိဘူးတရိษาကဟိုပြင်လည်နာမှာဟေးငါတို့လာငါတို့အားလုံးပြင်လည်မှာအပန်းတော့ဖြေအောင်မရှိဘူးတရိษาမှာဟေးလာငါတို့ဒီနေ့ဖျားချောင်းသွားရအောင်မရှိဘူးဘာကြောင့်လဲသူ့မှာဝိညာဉ်ရလိုအပ်မှုမရှိဘူးเนาะဒါကြောင့်မို့နံပါတ်1တစ်ချက်ကပါလဲဆိုရင်လူမှာအသွင်းလူနဲ့အပြင်လူကအမြဲတမ်းဆက်ညီမဖြစ်တယ်ဘာကြောင့်လဲသူ့မှာหันซามุหลุดตัดเดตริษามาลงมาไม่สิบนัมเบอร์1ตะแชกกาลูเยวิญญาณหาอเมยตาวะปิ้วออเนาะกูโกผิดซี้พ่อคุณน่ะပြောบิบิพุทธปาฏาสวยพุทธจีจองตั้วเดคริยันสวยพญาจองตั้วเดอะห่ากะตู้เยวิญญาณมาโลอะหมู่จอง
တကခုဘူးပြုတ်ချင်းကိုအမြဲတမ်းလောက်တယ်အဲ့ဒါကလူလူဖြစ်ခြင်းလက္ခဏာပယ်တရိษာမှာသူတို့နှပ်မကိုးကြွယ်ဘူးเนาะကဲနံပါတ်3တစ်ချက်ကမိမိကိုကိုတတ်တည်တတ်တယ်မကောင်းကြတယ်ပယ်တရိษာမှာကိုကိုတတ်တည်တာမရှိဘူးเนาะဟာငါဒီနေ့ငါစိတ်တကြလိုက်တာဘာလို့ဘာလဲဆိုငါကိုကိုတတ်တည်တဲ့တရိษာတကောင်းမှမရှိဘူးပယ်တရိษာမှာကိုကိုတတ်တည်တာမလုပ်ဘူးလူတတော်ပဲရှိတယ်ဒါကြောင့်လူမှန်ရင်စိတ်တကြလာတယ်စိတ်ညစ်လာရင်ကိုယ့်ကိုတတ်တည်တဲ့အကျင့်ရှိတယ်လို့နော်နောက်တစ်ခုကပါလဲဆိုရင်နပါလေးတစ်ချက်ကလူကပမာရှိနေတယ်လဲပါလုတ်နေတယ်လဲဆိုတာ तू သိတယ်တမက်တရိษံကသူ့ရဲ့ပန်းတိုင်မရှိဘူး तू ကရှိတဲ့နေရာမှာလဲ तू မသိဘူးစားမယ်အိပ်မယ်မေထုံပြုတ်မယ်ဒါပဲပြီးရင်အရာဝတ္ထု तू ရှိတဲ့နေရာ तू မသိဘူးဒါပေမဲ့လူကငါခုပန်ကောက်မှာရှိနေတယ်သုံးလတင်တန်းတက်နေတယ်ဆိုရင်မင်းဖြေတတ်တယ်ဒါတရိษံကဟေးမင်းပဲမြုပ်ပဲနိုင်ငံမှာနေတယ် तू မသိဘူးเนาะတရိษံသွားမင်းကြည့်ဒီကနေဒီကခွေးတကောင်ကိုအမေရိကန်ကိုခေါ်သွားတယ်ဟေးမင်းပဲနိုင်ငံရောက်နေလို့မင်းရင် तू မဖြေတတ်ဘူးเนาะဒါကြောင့်မို့လူဟာကိုရှိတဲ့နေရာမှာကိုကတည်နေတယ်เนาะအဲ့ဒီလေးချက်ကိုအဲ့ဒါကဘာခေါ်လဲဆိုရင်လူတတဝါမှာရှိတဲ့ဝိညာဉ်ရဲ့တရိษံနဲ့ကြွားချမှုเนาะနောက်တစ်ခုကပါလဲဆိုရင်နော်ဝိညာဉ်ရှိတော့သူတိုင်းဟာကိုးကွယ်တတ်တယ်လူလူမိုင်ကိုးကွယ်ခြင်းတစ်ခုခုအများတန်းလုပ်တယ်ပါမကိုးကွယ်ဆရာမရှိနှက်ကိုကိုးကွယ်တယ်ရုပ်ထုကိုးကွယ်တယ်နော်မမြင်နိုင်တဲ့ဖရာကိုကိုးကွယ်တယ်တစ်ခုခုကိုကိုးကွယ်တယ်ဖရာမရှိလို့ပြောတဲ့လူလည်းမိမိကိုကိုကိုးကွယ်တယ်လူမိုင်အများတန်းကိုးကွယ်ခြင်းတစ်ခုခုလုပ်နေတယ်နော်ပြီးနောက်တစ်ခုကလူမိုင်ကျင့်ဝတ်ရှိတယ်ကျင့်ဝတ်เนาะတရိษံကကျင့်ဝတ်မရှိဘူးเนาะဒါကြောင့်မို့ကျင့်ဝတ်တချို့ပါတာကဘာပြောလဲဆိုရင်အမိမယူတာမကောင်းဘူးလူလူနဲ့เนาะဖုံးကြီးဘူးဒါပဲကောင်းတယ်လို့ခံယူတဲ့ပါတာရှိတယ်တချို့ပါတာလည်းမိမလေးယောက်ယူလို့ရတယ်ဆိုတဲ့ပါတာလည်းရှိတယ်เนาะတချို့ပါတာလည်းမိမတယောက်ပဲယူလို့ရတယ်ဆိုတဲ့ပါတာလည်းရှိတယ်ကျင့်ဝတ်မတူဒါပေမဲ့လူရဲ့ကျင့်ဝတ်ကဘယ်လိုမဆိုတရိษံထဲမြင့်တယ်နော်ဒါကြောင့်မို့လူမိုင်ကျင့်ဝတ်ရှိတယ်အဲ့ဒါကပါခေါ်လဲဆိုရင်ယိုးရရလို့ပြောမစရိယာธรรมလို့ခေါ်တယ်နော်စရိယာธรรมဆိုတာကကျင့်ဝတ်လူရဲ့စံချိန်ပေါ့ကျင့်ဝတ်အတရိษံဆိုရင်သူမေထုံပြုတ်တော့မယ်ဆိုရင်ဘုဒ္ဓစီမခွင့်တောင်းဆရာမလို့သူကြတဲ့ကောင်ကိုယွေးပြီးတော့မေထုံပြုတ်တယ်ဒါပေမဲ့လူမှာကြတော့ဖះကမေထုံပြုတ်ခြင်းဘာလို့ရလဲဆိုမိပစီခွင့်တော့တောင်းရတယ်မဟုတ်လားစံစာတယ်မဟုတ်လားအိမ်ထောင်ပြုတ်ချင်ဘာလို့တလဲဘသူကဘသူဆွန့်ရမလဲယောက်ျားဒီကိုမိပါကိုဆွန့်ပြီးတော့ကိုမိန်းမနဲ့မိဝဲရမယ်ဆိုလိုချင်တာကယောက်ျားကမိပါကိုခွင့်တော်တောင်းရတယ်နော်တော်တောင်းရပြီးတော့မိန်းမနဲ့အတူနေရတယ်ဆိုတော့လူမာကကျင့်ဝတ်ရှိတယ်တရိษဆာမာကမိထုံနဲ့ပတ်သက်ပြီးဘာမှကျင့်ဝတ်မရှိဘူးဒါပေမဲ့လူမာကြတော့ဖရာရဲ့ပောင်ဖရာစည်းကမ်းရှိတယ်ဒါကြောင့်မို့လူမကျင့်ဝတ်ရှိတယ်လို့နော်နောက်တစ်ခုကပါလဲဆိုရင်လူမိုင်ထာဝရကာလစင်ဆိုင်တဲ့အရာကိုဆွဲလန်းတယ်ဒါကြောင့်မို့ဗုဒ္ဓဘာသာဆိုရင်တေပြီးရင်လူကပြန်မွေးတယ်ခွေးမွေးလိုက်ဝက်မွေးလိုက်ဟုတ်တယ်နော်သူတို့32ပုံလားသူတို့ပြောတယ်ဗုဒ္ဓဘာသာမှာရှိတယ်ဟမ်32ပုံရှိတယ်ဆိုလိုချင်တာကသူတို့ထာဝရကာလနဲ့ဆိုင်တဲ့ယုံကြည်ချက်ရှိတယ်တေပြီးရင်ပြန်မွေးတယ်တေပြီးရင်ပြန်မွေးတယ်လို့ယုံတဲ့ဘာသာရှိတယ်တေပြီးတော့မမွေးဘူးလို့ယုံတဲ့ဘာသာလည်းရှိတယ်တကယ်တော့ခရိယံပါတာလည်းပါတာတရားတမျိုးပဲဒါပေမဲ့ခရိယံပါတာဟာတမန်တရားဖြစ်တယ်တိစ္ဆာတရားဖြစ်တယ်ဟာလေလုယာဘာကြောင့်ဖះစီရလာတော့ကြောင့်ဒါကြောင့်ခရိယံပါတာဆိုရင်လူဟာတစ်ခါပဲတည်မယ်ပြီးရင်တရားစင်ချင်းခံရမယ်ဒါခရိယံပါတာတမန်တရားဆိုတော့ပုဒ္ဒပါတာကမဟုတ်ဘူးမင်းကံမကောင်းလို့မင်းဆိုးခဲ့ရင်မင်းတည်သွားရင်မင်းမြင်မြန်တော့မိုးရမယ်နော်မင်းဆိုးလေမင်းရဲ့နောက်ဘဝမင်းကဖြစ်ကျွေးခံရလေပဲနော်လူဖြစ်လိုက်တရိษံဖြစ်လိုက်ဟိုကဖြစ်လိုက်တရားဖြစ်လိုက်အဲ့ဒါကဗုဒ္ဓဘာသာရဲ့တူတင်ချက်ဖြစ်ပေမဲ့တကယ်တမ်းတော့တမန်တရားကတော့နောက်ထပ်မွေးစရာအကြောင်းမရှိတော့နော်ဝိညာဉ်ဟာတခါပဲအခွင့်ရရတယ်ဒီခန္ဓာကတခါပဲခွင့်ရရတယ်ဒီကနေဝိညာဉ်ကဒီခန္ဓာနဲ့ထွက်သွားရင်လုံးခွင့်မရှိတော့ဆိုတော့ကောင်းကင်သွားမလားငရဲသွားမလားဒီနလားမရှိတဲ့ဒါတမန်တရားနော်ဒါတမန်တရားနော်အာမင်ဒါကြောင့်မို့ဒီ၃ခုလေးကိုကျွန်တော်တို့လူမိုင်အကဲခတ်ကြည့်ပါလူတိုင်းတမလွန်ဘဝရဲ့အစွဲလမ်းရှိတယ်เนาะအစွဲလမ်းရှိတယ်
ပြီးရင်လူတိုင်းကျင့်ဝတ်ရှိတယ်လူနဲ့တရိษาကျင့်ဝတ်မတူဘူးလူတိုင်းကိုးကွယ်ခြင်းတစ်ခုခုကိုလုပ်တယ်ဘယ်တရိษาမှာကိုးကွယ်မှုကိုမလုပ်ဘူးဆိုတာကိုဆရာဒီအရာများကိုနည်းနည်းပြောပြခြင်းပါတယ်လို့အင်္ဂလိပ်တရားဟောတဲ့ချိန်မှာเนาะသူများမေးလိုက်ရင်လည်းဖြေတတ်ဖို့ဖြစ်ပါတယ်လို့အာမင်အာမင်เนาะအာကျွန်တော်တို့ဒီနေ့เนาะမိတ်ဆွေတို့ကိုเนาะတင်ငန်းစာလေးမဝင်ခင်မှာဆရာပါကိုပြောခြင်းလဲဆိုတော့ဆရာတို့ပထမဆုံးအာမတ်တဲခန်းကြီးခုနှစ်ခန်းငယ်6ကိုဖွင့်ရအောင်လို့เนาะရှင်မတ်တခရိယံခန်းကြီးခုနှစ်အခန်းငယ်6ကိုတပိုက်ပဲအရင်ဖတ်ဖို့ဖြစ်ပါတယ်လို့နော်တွင်ဖတ်ရအောင်ဖြူစင်တော့အရာပလဲဆိုတာဘာကိုပြောတယ်လဲတံဖိုးရှိတဲ့ပစ္စည်းကိုတံဖိုးမတိတဲ့သူရှေ့မှာသွားမချနဲ့တဲ့သူကြော်နင်းသွားမယ်တဲ့နော်ဆိုတော့တံဖိုးရှိတဲ့ပစ္စည်းကိုတံဖိုးမတိတဲ့သူရှေ့မှာသွားမထားနဲ့ဒါကြောင့်မို့ကျွန်တော်နည်းနည်းဆေးကြည့်ပြီးတော့နော်ဥပမာထားလိုက်ပါတော့ဟောဆေးကြည့်တဲ့ပစ္စည်းပြီးတော့ကလေးတွေမတုံးတော့ဆိုကလေးလက်ထက်မှာမထားနဲ့အဲ့ဒါသူပါသူကဆော်ရင်းနဲ့ပြုတ်ကျပြီးတော့ပြတ်သွားမယ်ဒီလိုသားကိုပြောတာဆိုတော့ကျွန်တော်ယုံကြည်သူအနေနဲ့ဒီကျမ်းပိုင်အရာတံဖိုးရှိတဲ့အရာကပါလေယုံကြည်သူရဲ့တံဖိုးကပလဲလဲမဟုတ်ဘူးရွှေလဲမဟုတ်ဘူးငွေလဲမဟုတ်ပါလေဖခင်ရဲ့နှုတ်ကပတ်တော်ဟာလေလုယာဆိုတော့နှုတ်ကပတ်တော်ကိုတံဖိုးရှိတဲ့နှုတ်ကပတ်တော်ကိုတဲ့တံဖိုးမတိတဲ့သူရှေ့မှာသွားမချနဲ့တဲ့သူကြော်နင်းပြီးတော့မင်းကိုပဲပြန်ကြိုက်မှာတဲ့ဆိုလို့ရှင်ကပါလေပါကိုဆိုလို့လေကိုချစ်တဲ့မိတ်ဆွေတရားကိုဖခင်အကြောင်းပြောတော့မယ်ဆိုရင်တဲ့အဲ့ဒီဖခင်ရဲ့တန်နှုတ်ပတ်တော်တန်ဖို့သူမတိတော့ကြောင်းကိုဘလို့ပဲပြောပြောသူကိုကိုအကောင်းမြင်လားအပြစ်မြင်လားအပြစ်ပဲမြင်တယ်အပြစ်ပဲမြင်ရောမကကိုပြောတဲ့စကားကိုသူကနင်းပြီးတော့ကိုကိုပြန်ထောက်ပြီးတော့အရန်ရှာတဲ့သူဒါကြောင့်မို့ဖခင်ရဲ့တန်ရှင်သောဝိညာဉ်တော်ရဲ့ပညာကိုတောင်းပါပဒူကိုပင်စကားပြောရမယ်ဆိုတာကိုစဉ်းစားပါတွေ့တဲ့သူတိုင်းကိုတိတမြအလုံးပြောဆရာမလိုဘူးပါကြောင့်လဲတံဖိုးမတိတဲ့သူပေါ်မှာမခံယူတတ်တဲ့သူပေါ်မှာကိုကကောင်းတဲ့နှုတ်ပတ်တော်ပြောလိုက်ရင်အဲ့နှုတ်ပတ်တော်ကို तू ကကိုကိုပြန်ပြီးတော့ကလန်ကဆန်လောက်လာတယ်နော်ဒါကြောင့်မို့ဒီနေ့ကိုအသက်တာလဲထုံနည်း၎င်းပဲနှုတ်ပတ်တော်ကိုတံဖိုးထားပါနှုတ်ပတ်တော်ကိုချစ်ပါနှုတ်ပတ်တော်ကိုဆွဲမြဲပါနှုတ်ပတ်တော်ကိုကျင့်သုံးပါအဲ့ဒါမှတာရင်ကျွန်တော်အသက်တာထဲမှာနှုတ်ပတ်တော်ကိုတံဖိုးတိလေလေဖခင်ကလည်းနဲ့နေတော့အရာကိုပြလေလေနှုတ်ပတ်တော်ကိုတံဖိုးမတိလေလေဖခင်တခင်ကလည်းမပေးလေလေနော်နောက်တစ်ဆင့်ကတော့ကိုနဲ့ဖခင်နဲ့နှုတ်ပတ်တော်ကိုတိချင်စိတ်မရှိရင်လည်းဖခင်ကလည်းမဖွင့်ပြအောင်နှုတ်ပတ်တော်ကိုတိချင်တဲ့စိတ်ရှိရင်လည်းဖခင်ကလည်းမြောက်များစွာဖွင့်ပြတယ်ဟာလေလုယာပါတော့နှုတ်ပတ်တော်ကိုကိုကတစ္ဆာရှိတယ်ခံယူတယ်ကျင့်သုံးတယ်သူမြောက်လည်းပြန်တင်တော့ကြောင်းအဲ့နှုတ်ပတ်တော်ဟာကိုယ့်အတွက်လည်းတန်ဖိုးရှိတယ်ဖခင်ကလည်းနဲ့နေတဲ့အရာတွေများများပေါ်ပြလေပဲအာမင်အာမင်ဒါကြောင့်မို့နှုတ်ပတ်တော်ကိုတန်ဖိုးထားတော့သူဖြစ်ဖို့အရေးကြီးတယ်နှုတ်ပတ်တော်ကိုဆွဲမြဲတော့သူဖြစ်ဖို့အရေးကြီးတယ်ယုံကြည်သူအမှုတော်ဆောင်ရဲ့ပထမဆုံးဦးစားပေးရမယ့်အလုပ်ကအဲ့ဒါပဲနော်တခြားအလုပ်လုပ်လို့ရတယ်ဒါပေမဲ့နှုတ်ပတ်တော်ကပထမဆုံးအရင်ထားရမယ်ဟာလေလုယာနော်တခြားအလုပ်လုပ်ရတယ်လူမှုရေးကိစ္စတွေလုပ်ရတယ်နော်ဆရာဆိုအကုန်လုပ်တတ်တယ်နော်ကွန်ပျူတာလည်းလုပ်တတ်တယ်ဗီဒီယိုလည်းရိုက်တတ်တယ်တီဗီလည်းတီးဖြတ်အကုန်လုပ်တတ်တယ်ဆက်လက်ပေါ့နော်ဆက်သွယ်ရေးလည်းလုပ်တတ်တယ်အဲ့ဒီအရာတွေလုပ်ရတယ်လူမှုရေးလည်းတတ်တယ်နော်ပလိဖန်လည်းတော်ရှင်းပေးလို့ရတယ်နော်အမျိုးစုံပဲအလုပ်ပြုံလည်းအလုပ်ရှာပေးလို့ရတယ်အလုံးဆရာလုပ်တတ်တယ်ဒါပေမဲ့เสียปรมาสงลุกยามะอลกะนกบัตรโกเบปฐมอุสาไปลุกยามะฮาเลลูยาไอ้ดิอปอมาลุกปีมาจันเนอลกโกตวลุกยามะบาจ่องแลอมุรอซองผิดแต่ด้วยบาจ่องโกอัตตะแท้มาอมุรอซองผิดแต่ดูกะตึนเยตัมโพนกบัตรมาเบ้ชิเดฮาเลลูยานกบัตรโกซวยเมบานกบัตรโกผัดบานกบัตรโกเลลาบาเสียเปียวปิปิเนาะตีคิดตีคาอิมตะมะลวยกูได้คิดผิดแต่
ကျွန်တော်ဟိုပီတိုထဲမှာစာအုပ်တွေမြောက်မြတ်စွာဝယ်ပြီးတော့စုဆောင်းဆရာမလိုဘူးဒီခေတ်မှာလုံးဝမလိုစာအုပ်တော့ဝယ်ဖို့အတွက်တော့တစ်ခါလေပတ်200ပတ်300ရှိတယ်ကျန်းစာအုပ်တော်မှအများကြီးမလိုဘာကြောင့်လဲဒီခေတ်ဒီခါမှာကွန်ပျူတာတစ်လုံးရှိတာနဲ့အင်တာနက်ရှိတာနဲ့ပဲကိုကအဲ့ဒီအပေါ်မှာလေအိုးစတဒီလောက်တာဘယ်တော့မှမပြီးနိုင်ဘူးကိုတိချင်တဲ့အကြောင်းအရာလေးတွေကိုတိချင်တဲ့အချက်လေးတွေကိုတိချင်တဲ့ဝါဟာရလေးတွေကိုအင်တာနက်ထဲမှာမြောက်များစွာရှိတယ်ဆိုတော့ဆရာပြောချင်တာကလူတိုင်းအခွင့်အရေးရှိတယ်နော်လူတိုင်းအခွင့်အရေးရှိတယ်အရင်တော့ကဆိုရင်ပတ်စံရှိမှအခွင့်အရေးရှိမှနော်သူကသွားတင်လို့ရတယ်အခုကမလို့ကျွန်တော်ကျန်းစာကြောင်းတကယ်ဈေးကြီးတဲ့ကျန်းစာကြောင်းတကယ်ဟိုဝင်ကြီးအများကြီးပေးပြီးတော့အချိန်အများကြီးပေးရတဲ့ကျန်းစာကြောင်းတွေအများရှိတယ်ပညာလောကပညာတွေအများရှိတယ်အခုမလို့တော့အခုကိုရှိနေတဲ့အိမ်မှာပဲကွန်ပျူတာတစ်လုံးကင်ပြီးတော့အဲ့ဒီကိုတိရှင်တဲ့အကြောင်းအရာကို Bible study လုပ်ရင်းနဲ့ကိုကအဲ့မှာဖခင်တခင်ပေါ်ပေါ်ပြလာတယ်အာမင်ဆရာပေါင်းတသောင်းလောက်ရှိတယ်အဲ့ထဲမှာတသိန်းလောက်ရှိတယ်ဘာလို့လဲကိုတိရှင်တဲ့အကြောင်းအရာလေးကိုမြောက်များစွာသူများဆရာတွေတင်ကြားတဲ့အရာရှိတယ်ဆရာတွေဖြေကြားတဲ့အရာရှိတယ်အဲ့ဒီအရာပေါ်မှာကိုကဘာလုပ်တယ်လဲဆိုရင်ဗဟုသုတယူပြီးတော့ကိုကိုဖွင့်ဖြိုးဖို့အရေးကြီးတယ်ဒါကြောင့်မအောင်မြင်တဲ့အမှုတော်ဆောင်ဖြစ်ခြင်းမမေ့ပါနဲ့နေ့တိုင်းဖွင့်ပြဖို့အရေးကြီးတယ်အာမင်မဖွင့်ပြတဲ့နေ့မှာတည်တဲ့နေ့ပဲအမှုတော်ဆောင်ဖြစ်ပြီးစာစာမဖတ်တဲ့နေ့မှာတည်တဲ့နေ့ပဲစာစာကိုမဆာငတ်တဲ့နေ့မှာတည်တဲ့နေ့ပဲ Bible study မလုပ်တဲ့နေ့မှာတည်တဲ့နေ့ပဲသူများအိပ်ပြီးတော့ညတကောင်လာထပြီးတော့노ပြီးတော့ဆရာတရားဟောပေးပါလို့ပြောရင်လည်းထပြီးအချိန်မွေးတရားဟောနိုင်ဖို့အစဉ်လေးလှုပ်ထားဖို့အရေးကြီးတယ် hallelujah hallelujah အမြဲတမ်းကိုယ့်ကိုဖွင့်ပြပါတိုးတက်အောင်လုပ်ပါဆရာဆရာညီညီမင်းဆိုရင်เนาะသူဒရမ်မရမ်းတီးချင်တယ်တဲ့သူ့ကိုဒရမ်တင်ပေးတဲ့လူတရားမှမရှိဘူးသူ YouTube မှာပဲသွားကြည့်ပြီးတော့ဒရမ်ဘယ်လိုတီးရတာလဲဆိုတော့အဲ့ဒါကို तू လက်ချင်းနဲ့အခုဆိုရင် तू ဒရမ်တီးတတ်ပြီတချို့လူအရင် keyboard ဝါဒနာပါတယ်ဟာဟိုဆရာနဲ့တင်ပေးပါပဲဆရာမကိုယ့်ကိုအချိန်မပေးနိုင်ဘူးဘာအချိန်ဆိုငွေလေ तू ကိုယ့်တနိုင်ပေးရင် तू မှငွေဆရာရတနိုင်ကိုယ့်ကိုပေးထားပြီပဲဆရာမကိုယ့်အလကားမတင်ပေးဘူးကိုယ်တတ်ချင်တယ်ဆိုရင်internet မှာသွားပြီးတော့ youtube မှာသွားပြီးတော့เนาะ keyboard တင်တဲ့ဆရာပေါင်းများများစွာရှိတယ်အဲ့ဒါကိုကြည့်ပြီးတော့လက်ကျင့်ပြီးတော့တင်လက်ယုံပဲThai TV เนาะช่องสามมาတစ်ခုရှိတယ်ဘာလဲဆိုတော့Godfather ဆိုတာเนาะဟိုသူတို့အရေးချင်းလာပြတဲ့ဟာလေเนาะအမျိုးသမီးတယောက်ကတချင်းဆိုတော့ရမ်းတော်တယ်တကက်ဘူအတန်အတိုင်းပဲသူအတန်ဆွဲတဲ့ပုံကအင်္ဂလိပ်တချင်းဆိုတော့အော်အရန်နာထောင်လိုက်တာနည်းလေမျက်ရည်တောင်ကျချင်တယ်သူများသူ့အင်တာဗျူးလုပ်တယ်အဲ့တချင်းကိုဘယ်မှာသွားကျင့်တယ်လဲတဲ့မဟုတ်ဘူးလေ YouTube မှာပဲကျင့်တာတဲ့ဆိုလိုချင်တာကနိုင်ငံခြားမှာရှိတဲ့တကယ့်အတော်ဆုံးဆရာမနဲ့သူတင်ကန်းစာယူတာမဟုတ်ပဲနဲ့အဲ့အင်တာနက်ထဲမှာတကယ့်တော်တဲ့သူတင်ပေးတဲ့အရာကို तू ကကြည့်ပြီးတော့လက်ကျင့်နဲ့ तू ကတတ်သွားတာအာမင်ဒါကြောင့်မို့ဆရာပြောချင်တဲ့အတိတ်ပဲကကိုယ့်အသက်တာထဲမှာဒီ3လဟာကိုယ့်ကိုမိစာပဲထပ်ပေးတယ်။ဒါပေမဲ့ကိုယ်တသက်လုံးတင်ယူရမှာ။ဆရာစာချောင်း3နှစ်တက်တယ်နော်။စာချောင်း3နှစ်တက်တဲ့ချိန်မှာအဲ့ဒီစာချောင်းမှာဆရာတင်လိုက်ပေးတဲ့သင်ခန်းစာတွေကဆရာ90ရာခိုင်နှုန်းလက်တွေ့မကြဘူး။လက်တွေ့မှာအသုံးမသေးဘူး။ဆရာတင်ကြတဲ့စာအုပ်တွေအများရှိတယ်၊ကျမ်းပိုက်တွေအများစုဆောင်းထားတယ်။ဒါပေမဲ့လက်တွေ့ကြကြအလုပ်သွားလုပ်တဲ့အချိန်မှာအဲ့ဒီငန်းစာနဲ့လက်တွေ့ကအလုံးဝသုံးလို့မရအောင်။နောက်ဆုံးကျန်းစာကျောင်းစနေရက်မှာဆရာကပြောလဲဆိုတော့မင်းတို့3နှစ်တင်ပေးတဲ့ကျန်းစာကျောင်းကတဲ့မင်းတို့ကိုတစ်သက်လုံးတင်ဖို့အတွက်မိစာထပ်ပေးတာပဲတဲ့။ဒီကျန်းစာကျောင်းကနေထွက်ပြီးတာနဲ့တင်ယူခြင်းကိုဘယ်တော့မှမရက်တတ်နဲ့တဲ့။စာစာကြောင်းတွေထွက်လိုက်တာနဲ့ကို့အသက်တာထဲမှာတင်ချင်တတ်ချင်တိချင်နေစိတ်ကအမြဲတမ်းရှာဖွေစူးစောင်းပြီးမှကိုကဒီလိုစိတ်တတ်မျိုးကိုပဲစာစာကြောင်းကဆက်အောင်ထပ်ပေးတာဒီစိတ်တတ်ရှိသွားရင်လေဘယ်မှာပဲရောက်ဘာပဲလုပ်တက်လာအမြဲတမ်းတင်ယူတော့ကြောင်းလေအမြဲတမ်းကို့ကိုဖွင့်ဖြူးနေတယ်တိုးတက်နေတယ်ဟာလေလုယာဟာလေလုယာဒီစိတ်တတ်ရှိဖို့အရေးကြီးတယ်ကျွန်တော်မြန်မာလူမျိုးကဖုန်းပြောတာအယံဝတနာပါတယ်နော်တနေ့လုံးလည်းပြောလို့ရတယ်နော်တနေ့လုံးလည်းပြောလို့ရတယ်ကောင်းပါတယ်ဒါပေမဲ့ဖုန်းပြောတာကအဖြစ်ပြောတာမဟုတ်လူဟာအထဲမှာတခခုအထီးကြံလာပြီဆိုရင်တခခုအမြဲတမ်းအဖို့ရှာတယ်အမြဲတမ်းတခုရအောင်သူကဘာခေါ်လဲဆိုတော့တခခုရအောင်နော်
ကျွန်တော်မွေးကတဲ့ဆိုရင်ငငယ်လေးဆိုနှုတ်ပူးလေးကင်ရှင်တယ်ဟုတ်တယ်နော်နှုတ်ပူးလေးကင်ပြီးတော့နည်းနည်းကြည်လာပြီဆိုရင်အာသားလေးဆိုရင်ကားလေးတွေဆော့တယ်အမျိုးသမီးလေးဆိုရင်ဟိုပါပေါ့ကတူးလေးတွေဟိုပါပေါ့အယုတ်လေးတွေဆော့တယ်အာနည်းနည်းကြည်လာဆိုဖုန်းလေးတွေဆော့တယ်ချက်တင်တွေလောက်တယ်ကွန်ပျူတာလေးတွေကင်တယ်အမေရန်လူကတခုခုကိုအပြစ်မှသွားရှာတယ်ဖြည့်တယ်စိတ်နှလုံးထဲမှာဖြည့်တယ်ဒါပေမဲ့ဘယ်တော့မှမပြည့်နိုင်ဘူးနော်စိတ်နှလုံးထဲမှာရှိတဲ့ဟာကွက်ကတော်တော်များတယ်ဒါကြောင့်မို့သခင်ယေရှုကိုယုံကြည်လက်ခံပြီးတော့တချို့ကထပ်ဖြည့်တယ်နော်ငါလက်စာအဲ့ရောက်အဲ့လောက်ရရင်တော့အယံပျော်မှာပဲငါတီချောင်းကနေပွဲရရင်တော့အယံပျော်မှာပဲငါဒီလိုမျိုးယောက်ျားရရင်အယံပျော်မှာပဲနော်ငါဒီနိုင်ငံရောက်ရင်အယံပျော်မှာပဲဆိုတာလူကအမြဲတမ်းပါခေါ်ဆိုရင်ထင်တယ်ဆရာပြောပြမှာပျော်ရွှင်ခြင်းနဲ့ငြိမ်သက်ခြင်းဆိုတာကရမှပျော်တာမဟုတ်ပြောပြီးမှရတာဟာလေလုယာအရင်ပြောဖို့လိုတယ်ရပြီလို့အရင်ယုံကြည်ဖို့လိုတယ်ဒါကြောင့်မို့ဘယ်အချိန်မှာငြိမ်သက်ခြင်းဝမ်းမြောက်ခြင်းရှိလဲဆိုရင်တော့ရှိတဲ့အရာပေါ်မှာရောက်ရဲတတ်တဲ့အချိန်မှာပီတိဖြစ်လာတယ်ဟာလေလုယာပီတိဖြစ်လာတယ်ဒါကြောင့်မို့အေးတချို့ဆိုရင် thank you တချို့ဆိုရင်အတိမတ်ပြုတ်တယ်နော်သူများအတိမတ်ပြုတ်ကိုအယံခံခြင်းတယ်ဆရာလေးအခုတက်လာဆရာတက်တာထဲမှာလေအရင်ငိတ်တက်ချင်းဝါမြောက်ချင်းရှိတယ်ဘဒုစီမှလည်းအတိမတ်ပြုတ်ချင်းကိုမခံချင်ဘူးဘဒုစီမှလည်းသူများချီးမြှောက်ရင်လည်းဝါမတောင်းသူများကဲ့ရဲ့ရင်လည်းဝါမနေဘူးเนาะဘာကြောင့်လဲဆိုယေရှုခရစ်ဟာเนาะကျွန်တော်ကိုဘလောက်ချစ်တယ်လဲဘလောက်လက်ခံတယ်ဆိုတည်သွားတဲ့အချိန်မှာလူစီရလက်ခံချင်းကိုလိုက်မရှာတော့လိုက်မရှာတော့ယေရှုခရစ်ဟာဆရာကိုဘလောက်ချစ်တယ်လဲဘလောက်လက်ခံတယ်လဲဆရာကိုအရှိတဲ့အချစ်အတိုင်းလက်ခံတော့ကြောင်းလူစီယာလက်ခံခြင်းကိုဆရာမလုပ်တော့တော့ဘယ်တော့မှဆရာကကိုယ့်သက်ကြီးတဲ့ဆရာသမားကိုဘယ်တော့မှမဖောင်းမျက်နှာမလိုက်ဘူးကိုယ့်အသက်တာကောင်းစားဖို့အတွက်တစ်ခုခုဟိုမလုပ်ဘူးအရင်တော့ဆိုဆရာအရန်လုပ်တယ်ဆရာမမိတ်ဆိုရန်ကြွယ်ွားတယ်ဆရာမသိတဲ့ပလဲရင်လည်းမရှိဘူးဆရာမသိတဲ့စီးပွားရေးသမားလည်းမရှိဘူးနော်ဆရာမတိတယ်ဆရာမိတ်ဆွေအရန်ကြွယ်ဝတယ်နော်ဆရာလည်းအများလူတိတယ်လူလည်းဆရာအများတိတယ်နောက်ဆုံးဆရာပါတင်ကဆန်တခုရလဲဆိုတော့ဖယားအခွင့်နဲ့ဖယားတကိုးနဲ့ဖယားခွင့်ပြုမှဖြစ်တယ်လို့တည်သွားတဲ့အချိန်မှာလေဘဒုစီမှလည်းဆရာဆက်သွယ်မလုပ်တော့နော်အရင်တော့ဆရာတော့ဒီလိုလူလိုစဉ်းစားတတ်တယ်အားအရေးအကြောင်းဒီပလိတ်နဲ့ပေါင်းထားပေါ့ငါလူတွေငါအတင်းသားတွေပလိတ်ဖန်ခံရရင် तू နဲ့ပြောလိုက်ပြီးပြီပေါ့ဒါဟာလူရဲ့အကြံစီလေတကယ်တော့မဟုတ်ဘူးဖယားခင်ကပလိတ်ထဲကြီးတယ်လို့တည်လာတဲ့အချိန်မှာဘယ်ပလိတ်မှလည်းအားကိုးဆရာမလို့ဟာလေလုယာဟာလေလုယာဒါကြောင့်မို့ဆရာအားပေးရှင်တယ်သခင်ယေရှုဟာတင်းကိုလက်ခံပြီးသားပါလူတွေလက်ခံအောင်တင်းအမြဲတမ်းပါခေါ်လဲနော်ဟိုစူးစားယုံခံပြီးတော့တတ်တည်ပြဆရာမလို့ပြဆရာမလို့ဖယားဟာတင်ကိုလက်ခံပြီးသားလို့တင်တိလိုက်တာနဲ့တင်ငြိမ်သက်ခြင်းဝမ်းမြောက်ခြင်းရလာတယ်ဒီလောက်တများအားလုံးကပီတိဖြစ်လာတယ်ကိုယူလာတယ်ဝမ်းမြောက်လာတယ်အဲ့ချိန်ကျရင်အောင်မြင်လာတယ်ဟာလေလုယာဒါကြောင့်မို့စိတ်နှလုံးထဲမှာတချို့လူကပြောတယ်နော်ကြားဘူးမှာပေါ့အာခွက်တလုံးမှာရေတဝက်ရှိတယ်တဲ့တယောက်ကဗာမြင်လဲဆိုရေတဝက်ပဲရှိတယ်လို့မြင်တယ်တဲ့နောက်တယောက်ဗာမြင်လဲရေတဝက်တောင်ရှိတယ်လို့မြင်တယ်တဲ့ဟာရေတဝက်တောင်မှရှိတယ်လို့မြင်တဲ့သူကသူ့အတွက်အများနေပြီပေါ့ဒါပေမဲ့ဟာခွက်ရေတဝက်ပဲရှိတယ်လို့ပြောတဲ့သူကလူသေးတာပေါ့နော်ရေတဝက်ပဲရှိတယ်လို့ပြောတဲ့လူကလူသေးတာပေါ့ရေတဝက်ပဲတောင်ရှိတယ်လို့ပြောရင် तू ကမလို့တော့ကျွန်တော်စိတ်နှလုံးကထိုခွက်နဲ့တူတယ်နော်ဒီစိတ်နှလုံးထဲမှာအပေါက်ကဘလောက်ကျယ်တယ်လဲဆိုရင်မာစီဒီဆယ်စီးထက်လည်းမပြည့်ဘူးမင်းမအရောက်တထောင်ထဲလည်းမပြည့်ဘူးเนาะရှက်လို့မှမပြည့်ဘူးเนาะပြီးရင်တမ်းပေါင်းများစွာထဲလည်းမပြည့်ဘူးဒါကြောင့်မို့အာပင်ကီရဲ့အမနော်ပင်ကီရဲ့အမကပြောလဲဆိုတော့အရင်တော့ကျွန်မတို့စဉ်းစားတာလက်စာတထောင်ရရင်တော့အရင်စီပြီမှာပဲအရင်အဲ့တုန်းကဆိုရင်လက်စာ5000 6000ပဲရတာပဲဘယ်ဟုတ်မလဲလက်စာတထောင်ရတဲ့ကုန်ကျစရိတ်က1000လောက်ပါလောက်ရှိတာရောဆိုတော့1000ရလဲအလကားဖြစ်သွားရင်နားလည်းလားမသိဘူးဆိုတော့လူကဝင်ဝင်များလေလူနေမှုကိုဆင့်လဲမြင့်လေဒါကြောင့်ဘယ်တော့မှမလောက်နိုင်ဘူးလူထင်တာကစ
ียบเยอะแยะตาเจ้าตักเสียงอ่ะตีเนี่ยที่ตูมเล่าไหนป้าเจ้าเลยตูงวยเมียเมียยาไปไหมตูวิ่งตูท่องวยยามยาเลยตาเจ้ามันลู่เย่ตาล่ากูตาตันเล่ายาได้ดูกะเตียงอ่ะตูช้าหนาลมเทนเนี่ยป้าเจ้าเนี่ยตูเองง่าข้าตาล่าตรงเตียงเราไปยาละน่าเลยลำดีน่าเลยลำดีตูช้าเนี่ยช้าสาตะขาช้าอย่างตรงนี้ทำกงนะสรุปตาล่าตาตันยาอย่างเลยตูกะอันยังงวยไม่ชิวป้าเจ้าเลยดูตู้ใหญ่ลูเนียมัวเส้นปัสสามยาไหลกาเลยเปล่าหนาเลยฮะเนี่ยกาห้องสมซีชินว่าอติสัสซีชินเนี่ยซีชินกาส่วนกาซาซีชินเนี่ยป้าเจ้าลูเนียมัวเส้นวิ่งเวียนยาเลยกู้ใหญ่เลยมัวเส้นเลยมิ่นเลยมิ่นเลยพี่ตัวเจ้าไปด้อมมาเราตาเจ้าหมดตะชู่เองด้วยส่วนเนาะจีจีช่องท่าตากาตู้มีอะไรก็จ้าพวกตู้เนียพวกมั่วเองเลยด้วยบูเดนเนาะฮะจีจีเลี้ยงอาคารเซคันแต่ช่วยเองส่วนนั่นดอกหรือลูกท่าละเอเสียเย่เสนีเย่แต่เทียนาวามินเสียงเย่เสียงปังเชนเสียงมือชี้ขิงกันเลยก็เสียเสนีย์ตู้สีมาคลินิกเซคันมาแล้วลูกท่าเสียเสนีย์ก็ติดสายยังชีดอกไอ้ลูกเสียตู้ยังชิดดอกนอกส่วนอย่าทุเรตูเบเดตูเบเดล่าสาตูเบเดไอ้เสียงอะไรไอ้นาวามินเสียงอะซีหยงเล่าอะคู่ซีหยงนะคู่ต้องคู่ชื่อดอกปะเล่าที่ดอกมาตูวิงเวียนมาแล้วส่วนตูเองตะลงช่องนะต้องแสงอาตันเด้นั่นดอกต้องแสงอาตันเด้เล่นเงินปีเด้เนาะแต่พี่แม่อะขั้นเดียวมีอะจีไปเองอะเล่าได้ดูต้องยังงาทำมาเล่าวูเด้นั่นเลยละแต่แม่แต่มีแต่ยาวไปชีเด้แต่มีก็เลยจ้องตัวเด้พี่อาเพียก็เลยอารมณ์ตัวเลยอเมริกาเลยอารมณ์ตัวเลยไอ้เองมาไปดูมันไม่ใช่เป็นนั่นดอกยี่โกเองอารมณ์ติดหลุดตรงเลยยาวหนีเลยเนาะเยข้ามีข้าอารมณ์ชินไปเลยถ้าเสียข้าปั๊บย่อชินแต่เลยสุดอกตูโลอัดโลตูเวดามห้องตัวกงปากกันน่าโลชินโลตัวไอ้เองจีจีก็สร้างเลยด่าต้องแสงงานตาเองหนีเลยสุดเลยกงโอโลชินต่อเจ้าตัวสร้างเลยด่าไอ้หน้ากาปากขอเลยส่วนตามพูบอกบอกโอตามพูมตีได้ตู้แย่เล่าแย่บอกกาไปไหวไหวปลาไปไหวไหวไอ้ยิงทรงตู้แย่ตามพูกว่าไอ้ยิงจีบยังไหวอะไรเนาะตรงอุบะกาสวยเนาะในงานช่างกาสวยแต่ช่วยกาสวยอุบะท้ายในงานมาตุ้ยในกาสวยแต่สีดีกาแย่กาตู้แย่ตามพูว่าปัดตรงด้านสีแดงสวยท้ายในงานอคุณตรงชาอยู่เลยตรงด้านสวยอคุณกู้ตามไปอะไรไอ้กายตัมพูก็ท้ายในงานยาวหลายเส้นตัมไปยาเลยสุดท้ายมาถุยเนี่ยกาสวยไอ้เราที่พี่สามรู้เนาะอสุยากาอควงโกคนต้องชิดต้องมาอยู่เลยสุดเสียบาปเยอะชินสุดอตรงเตะเลยกาอสิบเบเลกาขยี้ลอยขยี้ยาวเลยกาไปกางทรงแต่ช่วยกาเวดากาป้าเจ้าหน้าที่ละกงไปลูจินะ BMW มาซีดีฮอเสียตรงเงินเช่นเดียวเสียสนิยตรงเงินเช่นเดียวเลยแต่ยกปีมาซีบอยตะคู่เอาหมิ่นตัวเราตัวก้าตัวเสร็จตัวพี่เราเอาหมิ่นตัวเราไอ้ใช้ยงบางเชียงตู้กูป่าเปสมาซีดีตะซีเบลาเนาะไอ้เนี่ยปังเก้ากว่านี่พัทยากูเมาด่าอัตวายเป้สีโพต้งทองกูเนี่ยเนี่ยสุดหรอเสียป่าเยอะจริงแต่เลยสุดหรออัตวายเป้สีโพต้งทองกูสุดเสียมีนาวเสียอลากาบีซีเลยเสียมซีจิงไอ้เราสีออกมาเราน่าเลยประสานชีเลมซีจิวเพราะทำไมล่ะจะปังกาไปซีมาบ่สุดตะชู่สีด่ากะกงโลจิโลสีด่าไอ้ด่ากะตามพูมาตีได้ดูตามพูตีได้ดอกตีลมเหล่าเนาะจะปังกาตุ้มยานเนสินตรงเนี่ยได้กาเพียงเลยสัมปยาบัตได้รวยโลรวยได้หามโยดีซึ่งทราบเป็นรวยตัดเนาะตามพูที่มาชีได้เนาะยงจีตุ้มยานก็เสียกะป่าจังเปียวสุดหรอตามพูก็ตีตาพูเนาะนกปัดดอกได้ตามพวกกูตีตามพวกกูแต่ตาแท้มาเลยเนาะปากขอเลยสวยเนาะยูเดียหลบยองสวยไฟสูงนกขอเลยเนาะไฟสูงโซดาก้าจีเมียจีเน่โจจ้าจีเน่เอามินจีเน่น่าเลยลำดิวตูเมียติมาพิวกับยังคันจีเน่เนาะแต่ไม่เสียพิวบิดาพิเดจีนลงแท้มาหากว่ากับยังจีโดจังป้าเนี่ยพี่ๆมาพี่ส่งไหนบุเป๊ะเชิงมาพี่ส่งตัวบีเลยโซดาตะคิเยชูหางง่ายอัลลงส่งโดนอัลลงส่งชีเดตะคิเยชูฮาชื่องาตอบีลงเล่าบีโซเดอะแท้มาชื่อเดปีติเนี่ยย่องเยตินเต็งมุกะเปียวชิมุกะผิดสิเดฮาเลลูยาฮาเลลูยา
Tao mo sia di ma shi de yong chi du miao sia a pi chin ne. Tin ya na long go a yin si ba. Lu ha ye ta bwa ka tu mya a chang a yan ti de. Ko chang ba do ma ma ti. Ko ba lou ne ko ma ti. Ta chang mo ko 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 ti pho a ye chi de. Nga ba lu khan sa ni ya da le. Nga ba chang ta lou ni da le. Ba chang ti o twa ni da le. Nga ba yue chan ne le. ตะเกดันลุ่ยอยู่เช็ดกะป้าไปลุ่ยไอ้แท้มาชื่อเนี่ยหากั่วกะปี้อ่องไปลุ่ยแต่ไอ้ที่หากั่วเปียเนี่ยซะเลยตีล่ะอาดาเนเอวะตรงกะพยาธิขินกะบ่ลุ่ยตะเลยม้องทุบไล่ได้เฉยมาบ่ขอตะเลยงาโตยปูปี้บ่ผิดเลยอเปยขันยะเลยอเปยขันยะเลยบ่ลุ่ยสึกหนามเลยอาดาเนเอวะบ่ลุ่ยสึกหนามเลยอีดินอู้ยิงกะเนี่ยม้องทุบปี้ดอมิเส่มิเส่เนี่ย กาซีทาพี่တော့พญาရဲ့အပယ်ခံခြင်းဟိုဥမာထားလိုက်ပါတော့เนาะကိုနဲ့မသက်ဆိုင်တဲ့သူကကိုကိုပယ်သွားရင်ပြဿနာမရှိဘူးထားလိုက်ပါတော့ကားမောင်းတယ်เนาะကားမောင်းတယ်လမ်းမသွားရင်နဲ့နားလေလမ်းမသိဘူးဟိုဟိုဘက်ကားကကိုမကျင်တတ်လို့လက်တီလက်မောင်းထုတ်ပြရင်လဲကိုစိတ်မဆိုးဟုတ်တယ်မလားပါချက်လဲကိုတူလန်းတူသွားကိုလန်းကိုသွားပဲလေပါချက်လဲတူနဲ့ကိုလည်းပါမှမသိဘူးလမ်းမသွားရင်လူတယောက်နဲ့ရံဖြစ်လဲ
ังพี่ยังเสกหนาเลยมั่วละมั่วละเสกหนาเลยตีลมยุบไปกูเนี่ยพยานเนี่ยยังนี่กัดดอกพยานกูเปรย์ไรเดียยังเสกหนาเลยนาจีมูรุเลยขอเลยยูเรียลูกพี่อ้อยถูกปฏิเสธเลยขอเลยถูกปฏิเสธสู้อเปย์ขันยาเลยทอมพาพูมาเนาะมายมมือชีเนี่ยทอมพาพูมาอันยุติมีเดียวชีเลยตู้เย็นเอาเยาจ้านามะกูวิชัยเลยขอเลยเยาจ้าก็မြန်မာကရင်မိမကလည်းထိုင်းကရင်လားမသိဘူးမြန်မာကရင်ပဲထင်တယ်သူတို့နှစ်ယောက်ကအသက်အရွယ်ကအရန်ချားတော့ယောက်ျားကထက်ဝက်တော့အသက်ကြီးတော့နောက်ဆုံးတော့ဒီအမျိုးသမီးကသူကအရန်အပျော်ပါအရန်လိုက်စားခြင်းတယ်အသက်လည်းငယ်တော့ပျော်ခြင်းနဲ့ပါခြင်းနဲ့လဲခြင်းနဲ့တောက်ခြင်းနဲ့သူဒီလိုသူယောက်ျားအသက်ကြီးတော့မဖြစ်စည်းနိုင်ဘူးဆိုတော့ဒီတော့သူတို့ကိုဝင်ဆောင်လာတဲ့အချိန်မှာကိုဝင်ဆောင်လိုက်တော့သူမလဲရတော့မတော့ရတော့အဲ့ကလေးမှရှိတဲ့ကလေးကို तू ကနေ့တိုင်းကြိမ်ဆဲတယ်နေ့တိုင်းကြိမ်ဆဲတယ်ဟော तू မလို့ရှင်ပေါ့မလို့ရှင်ဆိုတော့လဲသွားဖြတ်ချလို့လဲမရဘူးဆိုတော့ तू ကလဲဘာလုပ်လဲဆိုတော့နေ့တိုင်းဆဲတယ်အဲ့ကလေးကိုကလေးမွေးလာတော့ကလေးဘာမှမသိနော်အဖေနားပဲကတ်တယ်အမေနားလုံးဝမကတ်ဘူးသူစားနေနော်အဖေနားပဲကတ်တယ်အမေနားလုံးဝမကတ်ဘူးနောက်ဆုံးတော့ไอ้เดี๋ยวมีตัวเมียเสียเอาป่าละပြောเลยสรอกเสียจม่าตูเนี่ยอตูป้องลงไม่อยากอูแต่ป่าผิดโลเลยเตะจม่าตะมีเลยจม่าน้าไม่กัดปูเตะป่าผิดโลไม่กัดแต่เลยပြောป่าวอ๋อตูก็ပြောป่ะไงเงยๆตรงอ่ะติโลติโลชื่อเดลาบาตะมีอเมสีลาบาโลပြောอย่างเลยอเมน้าโหไม่กัดปูอภิน้าไปกัดเตะอภิเนี่ยไปต่อยเตะบ้าจังเลยอเมก็วงเป็ดกระเดะตูโกเจ๋งเซ่เตะตูโกไม่ใจปูสรากะเลตีต้อจังกะเลม้วยลาได้เฉิงมาเลยอเมน้าไม่กัดปูเอ้อล่ะไอ้กะเลก็ป่าขอสรอกทุกปฏิเสธอเมยะอเปเชิงโกขันยะได้ตัวผิดจ้ะหลุต้าต้ายอ่ะอาตานเยမျိုးโยแท้มาจนอยากสีต้ายอเปขันတော့ตัวผิดโบเบียนี่ลาปาลาได้อย่าရှိတယ်ဥမာငငယ်တုံးอ่ะမြစ်ပါပြစ်သွားတဲ့အတွေ့အကြုံရှိရင်ไอ้หลูจี้ลายလဲไอ้ဒီหากွက်တွေတွေရှိတယ်เสียมาလဲตะคัดတွေရှိတယ်เนาะเสียငငယ်တုံးอ่ะเสียဖေอ่ะต้อပြစ်อายาวาทนาปาတယ်ปาတော့เสียอกูเนี่ยเสียกูอภีก็ไซเคเดซีเนี่ยตั้วเลยตอแท้มาตะนัดนะเล่นเนี่ยป่ะเนาะอภีก็อาชีพเนี่ยตั้วเลยจนกระอ่างเนี่ยตั้วเลยตั้วเองตั้วเองเนี่ยอภีก็กะลีฤทธิ์ใส่หมุนซาตัวตอกองไปใส่หมุนซาเบมาตอกองเปลี่ยนตัวอะไรไปใส่หมุนซาล่ะบาหลุดตะเลยสุดอเปลี่ยนล้ามาเลยญะเลยหม่องดอมมั้ยมูเลยหยั่วล่ะเอ้อล่ะยีเบ้แง่กะลีตีโลမျိုးเปลี่ยนแต่ตั้วล่ะฮ่าขนาดเนี่ยขนาดเนี่ยขนาดเนี่ยอะบาหลุดตะเลยสุดอเสียเนี่ยเสียกูเง่งๆเลยเบ้ตะล่ะช่องกรีมาตั้วปิดท้าไปတော့လေတဲလေးလှုပ်ထားပြီးတယ်ဟုတ်လားဟဲ့မင်းတို့ဒီမှာခဏနေဆိုပြီးတော့အဖေကိုကြည့်တယ်လေကွင်းမဝေးဝေးဝေးအဖေကိုမတွေ့တော့အဲ့ညက်နောက်လိုက်တာလေလုံးဝမတွေ့တော့ညီကိုအကိုနှစ်ယောက်ထိုင်ကိုချပြန်ရောနားလည်းလားမသိဘူးအဲ့နားမှာလူတရားမှမရှိဘူးမိုးလည်းရွာလာတယ်ပြီးရင်လည်းညလည်းမောင်းတော့မှအဖေလည်းပြန်မလာအောင်အဲ့ဒီခံစားချက်ကလေအယံပြင်းပြတယ်အဖေကငါတို့ပြငါတို့ကိုပြစ်သွားတယ်ဆိုတဲ့ခံစားချက်ကလေအဲ့ထဲမှာခံနေတယ်တကယ်တော့မပြစ်ဘူးဒါပေမဲ့အဖေကညမောင်မှပြန်လာတယ်ညရလားမရလားအဲ့နေမသိဘူးနော်
So la sia ga ba pyo chin de le so lo ngai ngai dong ga di lo myo a pit khan ya de tu a phe phit se a me phit de a pe khan ya de a twe chong shi do tu ga ji la yin ai lu ga ai ha kwat shi de ai ha kwat ko ba nai phit de le so yin phone nai phit de tong chin nai phit de no cycle nai phit de car nai phit de a pyo ba nai phit de blo be phit phit ma phit bu ပဲအချိန်မှာပြည့်သွားလဲဆိုတခင်ယေရှုဟာငါတို့ကိုချစ်ပြီးတော့ငါတို့ကိုလက်ခံတယ်ဆိုတဲ့အချိန်မှာပြည့်သွားတာဟာလေလုယာအာမင်ဒါကြောင့်မို့ဒီမှာရှိတဲ့ညီကိုများတည့်အတွက်ကြုံလေးတွေရှိဘူးမပါဆရာပြောပြခြင်းတယ်တင်ဟိုဟာလိုချင်ဟိုဟာရှိရင်ကောင်းမှာပဲတရားရှိရင်ကောင်းမှာပဲဟိုနိုင်ငံရောက်ရင်ကောင်းမှာပဲဒီနိုင်ငံရောက်ရင်ကောင်းမှာပဲเนาะအဒီမိမနဲ့အိမ်ထောင်ပြုတ်ရောက်ရင်ကောင်းမှာ
าเลยปาจังเลยดิเอร่าดิปาตะคู่มาไม่รู้วูเอร่าดิชีมาเลยดิยังหาคว่ำมาปีวูไอ้ดิหาคว่ำกับเบชิงปีตัวแต่เลยส่วนตะคิงเยชูหาดิอับปีกูขึ้นลงปีดอกดิโกอัชิโกอัชิตันเล็กขันเนสุดาโกตีตัวได้เชิงมาปีตัวละฮาเลลูยาฮาเลลูยาตาจังโมดิปีอาเซียมรู้วูจ้าเซียมรู้วูลูดิโกติมาปิวลาโบดิเล่าเซียมรู้วูบางจังเลยพยาหาติ่งก็ปีมาปิวเดพยาก็ติ่งชิดเดพยาหน้าก็ไล่เดส่วนแต่พี่พี่เนี่ยพยาก็ติ่งก็ชิมยาวลาปีดอกแต่เนี่ยใจดูเดือดและขันลาเลยไหมอีเมนอีเมนตาจังโมอะไรกูเสียติ่งงานสารนี่เนี่ยเปรียบยาชินเน่หรอส่วนธรรมที่เดชกู้เตะตาแท้มานกบ้านดอกกูตามพูดท้าพูดเยจีเดเนาะย้อมมาขันยิ่งสติขังเงี้ยชิโกพูนยาวหรอเนาะกูน่าเส้นลงแท้มาชีเดหากวนเลโกเนาะจรรโรตะช้าอาญาเนี่ยเฉยมกงเนี่ยเนาะตะช้าอาญาเนี่ยเฉยมกงเนี่ยตะช้าอาญาเนี่ยเฉยมกงเนี่ยปาจ้องเลยส่วนย่อมาขั้นยิ่งสติขั้นไงชิโกจิเอาเนาะขณะตุ่มพามะเออจีซันตางก็ป่าပြောတော့ดีล่ะนกบัดတော့กูตําพูมาท่าได้ตูยะอัตตตาก็ดีเม็ดซี้ชิล่ะเด้นกบัดတော့กูตําพูมาท่าได้ดูอเล่มาท่าได้ดูอัตตตาก็ตูปลาไปถ่ายหน้าถ่องในถ่องอัฐามาป่าวเนาะไม่เห็นบ่ไม่ชินบ่เอ็งง่ายเด้เอ็งง่ายชินในตบอเด้เนาะเอ็งง่ายเด้ปี้ยี่เด้บ่จ่องแลตบอท่ากูก็มาနေเด้ตําพูท่าก็มาနေเด้จ้างสาดาตีนี่ดาอายุงอ่ะเปลี่ยนลุ่ยลุ่ยมาบ่เข้าใจมั้ยล่ะจ้างสาดาตีนาตีนี่ดาอายุงอ่ะปีหน้ายาวยาวมาบ่เข้าใจมั้ยล่ะเข้าใจเข้ามาบ่ไม่เข้าล่ะไม่เข้าล่ะยอดจ้าเลยกูชิดแต่มิ้งมาหน้ายาวนี่แหละไม่ดีเนาะเนาะอมิโอติมิติเอาเสียเสียมาตูบุญขันเนี่ยเสียจ้างสาตีนี่ดาเนาะอคูดออคูดอพยายามชิดไปดอพยาอต้มอยู่ดาอมิโอติมิติเอาเสียจ้างสาตีนี่ดาตัวยีเด้ยี่เลยให้ป่ายี่นี่เด้อเลยไปห้องเลยเสียจังสาราตินะตัวปัจจิสวยนี่ด่าน่าเลยลำพิวน่าสงสารตัวบางคันเลยเสียเลยเสียจังสาตินะตินะแล้วจะมาอายุงอ่ะหูปีน่าลูกก็ยาวนี่เด้อเลยแต่ละตัวชิดได้ยาวจัดเดียวชิดเดินนะตัวชิดได้ยาวจัดเดียวชิดได้อายุไอ้ยาวจัดบ่ยาวเนี่ยพี่ดอกเสียเสียมาตัวได้เชิงสุดตัวโคจิบีเออโคจิบีโคจิบีนะสระตากันลู่ยัดตบว่าบ้าหรอเนาะเชิงตาไหนเราลู่สระยี่ซ่าเชียร์มาเองเราพี่ออกมาด่าเราอภิพยลมยาบาบุหรอแต่แม่นกปลาดตินเนี่ยเชิงมันนกปลาดเซวินซาบ้าหรอเอเมนนกปลาดตินเนี่ยเชิงมาเลยจ้างสารเลยมันเย็บมันเจ็บบานเนี่ยเนาะไอเราที่เลสซิเรนพี่บานเนี่ยหรอเนาะจ้างสารเลยมันเจ็บบานจ้างสารมันยุบบานเนี่ยทำไมมันงาบาบุหรอเจสุดอกการะมกงเดียวมั้งล่ะกงล่ะมกงเนาะมกงเนาะลุงว่ามันยากเลยทำไมต้องงาคุยมันไปบ่าวเนาะตุ้มยาซาบีมาซาอย่าบอกฮัลล่าติลบอกฮัลล่าฮัลล่ะเอ๊ะเจสุดอกการะมกงบาบูหรอเนาะตาจังโมจ้าซาอารมณ์ยังเลยทำไมเราไม่งับบาบูหรอเนาะยังอายุไอ้บ่อยาวตัวเองเสียตินได้เชิงมาป้ามาไม่ยาเป็นเหนียวไหมเนาะแกติกอขังจีสันเลียขังเงินสันติกอจียาวหรอเนาะติกอสันเลียนสันติกอจียาวหรอเนาะจนน้อยตบบอสฮาลีกว่าเย็นปิ้วปิ้วพูดอ่า
ตบอท้ากูอินท้าพูดดูได้หรอเนาะเจียวติ๊กอสเลนสเตตัวเองพามั้ยดีดีใส่ตบอค่ะบาขอได้สรอกใครมาได้นั้นลงตอนนี้พี่ปิ้วยပြောလို့မရရင်ဘုရားသခင်ကပါလို့တလဲဆိုတော့ဘာမှမဟုတ်တဲ့သူတွေ ਨੇ သူတို့အထင်သေးတဲ့သူတွေသူတို့ကလာတင်လဲသူတို့နားမထောင်ဘူးတဲ့နော်နားမထောင်ဘူးတဲ့ဒီသဘောထားကပါခေါ်လဲဆိုရင်ဝိညာဉ်မျက်စိကန်းတယ်လို့လဲခေါ်တယ်ပြီးရင်ဘာမှလဲနားမဝင်ဘူးစိတ်မဝင်စားဘူးအဲ့သဘောထားကဘာပဲနဲ့ဖြစ်တယ်လဲဆိုတော့ကျွန်တော်တို့နှုတ်ပတ်တော်ဟာတကယ်ပလဲယတနာဖြစ်တယ်ဆိုတဲ့တံဖိုးကိုကျွန်တော်မသိတဲ့အချိန်မှာအော်နှုတ်ပါတော့တင်တဲ့ချိန်မှာပြင်းစရာလေးဖြစ်သွားတတ်တယ်လို့เนาะဒီဆရာအားပေးရှင်နဲ့အင်္ဂလိပ်စာတတ်တဲ့သူကျန်းစာကိုဖတ်ပြီးတော့ကိုနားမလဲတဲ့ကျန်းစာဆိုအင်္ဂလိပ်ကျန်းစာပြန်ဖတ်ပါเนาะမဟုတ်လည်းအင်တာနက်ထဲဝင်ပြီးတော့အဲ့ကျန်းပိုက်ကိုအဖြေရှာပါယူရီးယားစာတတ်တဲ့လူဆိုရင်ယူရီးယားကျန်းစာဖတ်ပါအာတချို့ဆရာမြန်မာလိုဖတ်တာတချို့နားမလဲရင်ဆရာကထိုင်းလိုပြန်ဖတ်တယ်ဆိုတော့ထိုင်းလိုကအရန်ရှင်းတယ်เนาะတချို့ဟာအရန်ရှင်းတယ်ပြီးတော့ထိုင်းလိုဖတ်လို့မှနားမလည်ဘူးဆိုရင်ဆရာကအင်တာနက်ထဲမှာအင်္ဂလိပ်လိုဝင်ပြီးတော့အဲ့ဒီအင်္ဂလိပ်ကိုထိုင်းလိုပြန်ခိုင်းတယ်သူကပြန်လို့ရတယ်เนาะချက်ချင်းပြန်ပြီးတော့အဲ့ဒီအင်္ဂလိပ်စာကိုအလုံးလိုက်ထိုင်းလိုပြန်ပေးတာဆိုတော့ဆရာခံမှန်ပြီးကြည့်လို့ရတယ်เนาะအရှိအနောက်သူကပြောင်းပြန်ဖြစ်ပြင်မဲ့ဆရာခံမှန်ပြီးတော့အဲ့အင်္ဂလိပ်လိုဖတ်လို့ရတယ်ဆိုတော့ဆရာအင်္ဂလိပ်စာမတတ်ဘူးတတ်ပြီးမဲ့ဆရာကထိုင်းစာတတ်ပြီးမဲ့အဲ့ဒီအင်္ဂလိပ်ကျမ်းစာကိုထိုင်းလိုပြန်ဖတ်လို့ရတယ်ဆိုတော့ဆရာအပိချင်းနဲ့ကိုကပိုင်ပါစတဒီဆိုတာကလိလာတာဖြစ်တော့ကြောင်ကိုနားမလဲတဲ့ဂျမ်ပိုက်ကိုမရှင်းတဲ့အရာဆိုရင်တခြားဂျမ်ပိုက်နဲ့ပြန်ပြီးတော့နိုင်ရှင်မကြည့်ပါเนาะအာတမာချန်းစာကလုံးဝမမားဘူးအရမ်းမှန်တယ်သူ့ရဲ့မူရင်းချမ်းเนาะတမာဟောင်းရဲ့မူရင်းချမ်းကပါလေမူရင်းစကားကပါလေဟေဘရဲတမာတိကမူရင်းကပါလေဂရိကျမ်းစာကစကားပဲတစ်ခုနဲ့ရေးထားလဲ3ခုเนาะပါလဲအမလတ်เนาะအမလတ်ဟုတ်တယ်မလားဟေဘရဲပြီးတော့ဂရိပြီးတော့အမလတ်လာတင်မဟုတ်လာတင်မဟုတ်အမလတ်เนาะအမလတ်ဘာသာအမလတ်လို့ခေါ်တယ်အမလတ်3ခုရေးထားတယ်ဒါပေမဲ့သူ့ရဲ့မူရင်းကျမ်းကလုံးဝမမာဘူးဒါပေမဲ့တမချန်းစာကကျွန်တော်လူတိုင်းဖတ်လို့ရအောင်ဆိုပြီးတော့အခန်းကြီးအခန်းငယ်လေးတွေလှုပ်ထားတယ်အဲ့ဒီအခန်းကြီးအခန်းငယ်မှာဖခင်ကမမုံတွင်းထားဘူးလူကပါလို့တယ်လဲနားလဲအောင်ရှင်းအောင်လှုပ်ထားတာဆိုတော့ချန်းစာဖတ်ရင်ဘယ်တော့မှအခန်းကြီးအခန်းငယ်ကိုကောင်းမှမထားနဲ့ကိုကဆက်လန်းတစ်ခုလို့ဖတ်သွားကြည့်လိုက်အဲ့ဒါဆိုရင်ပုံမြင်လာတတ်တယ်เนาะပြီးရင်သူ့ရဲ့မူရင်းကျမ်းကလုံးဝမမာတော့ကြောင်ဆရာတို့နားမလဲမသိတဲ့အရာဆိုရင်အဲ့ဒီမူရင်းကျမ်းကိုပြန်လေ့လာလို့ရတယ်။ဥပမာဆရာအိမ်မှာဆိုရင်စာအုပ်နှစ်အုပ်ဝယ်ထားတယ်။ဂရိကနေထိုင်းလိုတိုက်ရိုက်ပြန်တဲ့ဟာမျိုးရှိထားတယ်နော်။ဆိုတော့ဂရိကနေထိုင်းလိုတိုက်ရိုက်ပြန်ထားတာရှိတော့ကြောင်းဆရာကဒီဝါဟာရကိုမသိရင်ပြန်လေ့လာတဲ့အချိန်မှာဂရိစကားကိုအနက်ဟိုဆရာပြန်ရတယ်။ဥပမာမြန်မာလူမျိုးကကေတင်ချင်းဆိုတာကတလုံးပဲရှိပေမဲ့တကယ်တော့သူ့ရဲ့မူရင်းစကားရဲ့အတိတ်ပဲကတလုံးမဟုတ်เกเรนชินဆိုတာကယောဂာအနေနဲ့ကဲတယ်ပြီးအမျိုးမျိုးနဲ့လည်းကဲတယ်เนาะငရဲအနေနဲ့ကဲတယ်ပြီးရင်ဒုက္ခမျိုးစုံအနေနဲ့ကဲတယ်ဆိုတော့เกเรนชินဆိုတာကကျွန်တော်တို့နားလည်တာကကျွန်တော်ကောင်းထဲမှာမြန်မာလိုဖိုင်းနားလည်တာကသာဝရအသက်ပဲနားလည်တယ်เกเรนชินလို့ပြောလာရင်ကျွန်တော်ကောင်းထဲမှာကအပြစ်ငရဲနဲ့ပဲလွတ်မယ်မဟုတ်ဘူးเกเรนชินလို့ပြောလာတိုင်းမှာဘာအနေနဲ့ကဲဥမာတမဟောင်းကျမှာเกเรนชินရမယ်လို့ပြောရင်အဲ့စစ်ပွဲမှာကဲတယ်ကိုပြောတာမနလမ်းဒီစစ်ပွိုင်းအောင်တို့ကိုပြောတာစစ်ပွိုင်းနဲ့ဖျားကဲသွားတာရန်သူလက်နဲ့ဖျားကဲသွားတာတမဟောင်းချမ်းတော်တော်များများကဲတင်ချင်းကရန်သူလက်နဲ့ဖျားကဲတော့တမတိချမ်းရောက်လာတဲ့အချိန်မှာတော့ကဲတင်ချင်းကတော့ထာဝရနဲ့ဆိုင်ဥပမာထာဝရအသက်ဆိုရင်မြန်မာလူကမကုံဆိုးနိုင်တဲ့အသက်လို့ပဲနားလေတယ်တကယ်တော့မဟုတ်ထာဝရအသက်ဆိုတော့ပါလေယခုချက်ချင်းရတာနဲ့ယခုထာဝရအသက်ရသွားပြီဆိုလို့ရှင်ကပါလေပြေဆုံးခြင်းကြွယ်ဝခြင်းမတည်နိုင်ချင်ပြီးရင် quality လည်းကောင်းတယ်အရေးချင်းလည်းများတယ်ဆိုတော့ထာဝရတက်လို့ပြောလာရင်ငရဲမကြတာတခုပဲကျွန်တော်မြင်ပေမဲ့တကယ်တော့သူ့ရဲ့အတိတ်ပဲကအများကြီးတယ်ကဲဥပမာเนา
มีคุยมีคุยมาตัวเองสิเดเงียบมางากะเอมีคุยมาตัวเองสิเดสุดากะแต่แกมีคุยกับพี่เราไม่เข้าเอ้ยคิดตรงอ่ะจูรุมิโอเดกะพายอเฮโร่มิงโกเอ้ยมีคุยเก่าลูกคนละนั่นเลยล่ะตัวโตคุยคุยเก่าคุยเก่าสุดละมีคุยมาตัวเองสิเดสุดากะเฮโร่มิงโกพี่เราเฮโร่มิงมาอยากทุ่มสิเดเลยเงียบมาตายสิเดย้อมมาสู้ยากกว่าตัวเงียบลูกคนละแล้วก็เงียบเนาะคิดสักการ์ในเปล่าละไอ้คิดตรงคิดสักการ์เงี้ยสุดละเงี้ยมาตายสิเดย์ย้อมมามาตัวในงานสิเดย์เลยงามาก้าวจ้าเสียไม่ชิวเดย์บางกูสู้รู้ตัวเลยไอ้จำไปกับยันลีลาได้เชิงมาลูตี้ยาวกับขิดต่อสีลาเลยจนเอากูโดนเอาไล่ไปยาเสียเลยไปเชิงลาตัวที่ละขิดต่อโจจ้าส่งเชิงฮีโร่พี่ได้เชิงฮะตีได้ดูกูชินเสียได้เชิงมองงาลูในงานนั่งกองเด็กกูลูงาทางจุ้ยพี่ได้เชิงขิดต่อเน่าตะโบงจีรังอยู่ได้เชิงมากูรู้เสียมาจนเราตะเบกขันจีเน่ได้ตู้ตะโบทามานี่ได้ป้าจังเลยตีลูบุญจีชอบพี่ตัวเองอันนี้ส่งงาเราบุญจีเราพี่ไหมอย่าทุ่นโลจีเน่กูรู้เน่าตะเบกขันไปยาเสียขิดต่อการตีสกับย้อนหลังตู้น่าเลยได้อ๋อฮู้ละตู้เย่ตะโบอ่ะตัวตะโบท่าก็ขิดต่อเน่าไล่ตัวอย่าทุ่ยยาไหมโจจ้าไหมขิดต่อโลโจจ้าไหมตู้เทมีเราขิดต่อเน่าไล่จีเน่คุยต่อตู้ตาไปเปล่าเลยง่าเน่าไล่ดอกง่ามาก้าวชาเสียเนียมชิวสุรุชินะก็เมื่อตัวยาทูมาเปล่าง่ามาดอกก้าวชาเสียเนียมชิวง่าลาดะก็อีโลก้ามาชิดเลยยาทูตัวอีโลก้ามาวุ่นจีโจพี่พวกง่าลาดะโมอีโลก้ามาวุ่นจีพี่พวกง่าลาดะโมก้าวกินเนี่ยสั่งเนี่ยอยากง่าลาดะพี่เดฮาเลลูยาตาจังโมตู้เย่เต็กเป๋ตู้เย่มุ่ยเต็กเป๋กูตีตัวเองปะพี่เดเลยปะพี่เลยปูน้าเลยลาดะปูน้าเลยลาดะอ้าวตื้อมาจุลุမျိုးมาตู้มาซูโยสกาရှိတယ်အဲ့ဆိုယိုးစကားကိုဆိုယိုးလို့အနက်ဖွင့်ရတယ်ဒီတိုင်းအလုံးနဲ့ဖွင့်လို့မရဘူးဥမာဆာလန်ကြားထဲမှာဘာဖြစ်လဲဖရာခင်တတိုင်းတော်ထဲမှာနေတော်တရက်ဒီတော်နေနာနေတော်ရက်တထောင်တဲ့တာ၍ကောင်း၏ဆိုလိုချင်တာကဖရာတရက်ကိုရက်တထောင်နဲ့ညီမျှတယ်လို့အနက်ဖွင့်လိုက်ရင်အယမားတယ်ကြားလားพยาก็ตะยักกูยัดตะท้องยิ้มยากันเลยลบย่อพี่ดอพยาก็ล้อก้ากูคนนี้ผ่านชินเลยอะคู่อาดานี่ทราบพี่ดออะคู่คิดสวยนิดชาวทองจอพี่คนนี้มาพยาหน้าได้ไอ้เชิงมาขึ้นดอเปลี่ยนลาไม่เข้าหมดสุโลชินาก็พยามาหนีได้ตะยักกาอิมตะมากองดอเจ้าล้อก้ามาหนีได้ยัดอะมะจิแท้ตาล้วยกองดอเจ้ายัดตะทองโดตรุก็ตําหมัดตะเกดนอยัดตะทองติติก็บอกได้ไม่เข้าแกคุณลูเตียกูเป็นอาเชงกุยโนยามเลยคุณนะสิลียากูเสเอฮอบีจนเราลียากูเสคุณรู้ปิดเนาะลียากูเสเตคุยมันรู้ดองนะเขาติดรู้อัตเตะไปเดียวมันเข้าบูตุเรียสูยุสกากะลียากูเสลงลงคุยรู้ป่าลูกพี่เราไม่เข้าบูอาเชงเชงคุยรู้แต่สกากูต้องเสียมชีดเราจังคุณนะสิคุณนะติดรู้ต้องละมิ่งกูลาพี่มาได้ดูกูอาเชงเชงคุยรู้ป่าลูกพี่เราชนะแต่แกนั้นเนาะไอ้สกาโกตูกะปงประมาณเนี่ยเปล่าล่ะแกจนเมียนมาสกาชื่อแหละป่ะแหละปยัตนาอายาเมียลุโลไม่ปงพอไหนมึงส่วนบาขอนะแหละเต็ง6000ล่ะเต็ง6000ล่ะฮะปยัตนาปองปยัตนาปองป่ะแหละเต็ง6000ตอง6000ตอง6000ปยัตนาตอง6000สรว่าตะตองใน6000ติติโกပြောတာမဟုတ်ဘူးပြဿနာများလွန်းလို့မရေတွက်နိုင်လို့တောင်း6000ဆိုတဲ့စကားကိုသူကတုံးလိုက်တာဟုတ်တယ်မလားဟုတ်တယ်မလားအေးဒီလိုပဲကျူးလူမျိုးတွေမှာသူ့မှာဆိုရိုးစကားတွေရှိတယ်ဒါကြောင့်မို့စမ်းစာလေ့လာတဲ့အချိန်မှာကိုနားမလည်သေးဆိုရင်အဲ့ဒါကြတော့အင်တာနက်ထဲမှာသွားရှာလို့ရတယ်ပြီးရင်ကျူးယဉ်ကျေးမှုကမြန်မာယဉ်ကျေးမှုနဲ့အယံကွာတယ်လုံးဝမတူကျူးတို့ကသမင်းမစားပေါ်မုံမစားတယ်ကျွန်တော်မြန်မာကသမင်းနဲ့ငပိစားတယ်ဟုတ်တယ်နော်ပြီးရင်ကျူးနဲ့အာကျူးလူမျိုးကနေကျွန်တော်ဒီတမချန်းစာကကျွန်တော်လက်ထဲရောက်ဖို့အတွက်နှစ်ပေါင်း 2,000 တောင်မှကြာခဲ့တယ်ခွစ်တော်အကြောင်းရေးထားတာနှစ်ပေါင်း 2,000 မှပြောနေဟိုလွန်ခဲ့တဲ့ငဲငယ်တော့ကျွန်တော်ကစားတဲ့เนาะပြီးတန်းကစားတဲ့ game တွေအခုဘယ်သူမှမကစားတော့ငဲငယ်တော့ကစားဘူးလားဟမ်ပါပါလဲကျွန်တော်ကစားဘူးတယ်เนาะငဲတော့ဆိုရင်ပမာပြေမှာဘာလို့တလဲအာတည်ရကွင်းပစ်တာတော့ဟုတ်တယ်เนาะတည်ရကွင်းပစ်တာပေါ့အမျိုးသမီးဆိုကြိုးခုံတော့ဟုတ်တယ်မလားผมว่าล่ะกะซ้ํามล่ะโจ๋ข่มดาโตอะกุเสียทีเนี่ยไปดูมาโจ๋ไม่ข่มดอทีเนาะโจ๋ข่มทีล่ะ
พี่เราหูเจ้าแค่งานลงอยู่พี่เราติดโลกแต่เลยปากขอเลยฮะฮะเสียเก่าเนาะเออเนาะมิ่งได้สวยอะไรมีกระซาตัดเสียละเสียยันต่อเลยเนาะนี่เสียลาบใหญ่เสียไม่ยาวเนาะเสียยันเล่าตัดเลยเนาะเนาะเจ้าเงี้ยเราสุดตีกุ้งเนาะพี่เราหูปากขอเลยก็ดีใหญ่ดาราฮะล่ะเออเออก็เลยใหญ่ดาโดตาดูก้าเสียบยอบยามไหมเสียรถกลิ๊กอะลูกอะคู่กลิ๊กคิดดูกับดูมาเสียงซาโดปะจังเลยปะจังเลยอินเทอร์เน็ตโฟนเกมตัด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 นั่นแหละอะคู่กลิ๊กเลยงานนี้ชาวเน็ตจูบเนี่ยเชื่อมตัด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 เฮ้ยลาดงาดุจูบคงอย่างเบกลิ๊กมาจูบมึงคงเข้าใจไหมล่ะเข้าใจเนาะเสียมาพี่เนี่ยอะคู่เรามานิดแต่ยาเราเนี่ยงานเสร็จเราไปชิดเลยไอ้ดียินเจ้ามุดอะกงพี่อะกงมีน่าสมชิดหรอสอเสียงอะปาพี่เอาเฉินแต่เลยสุดหรอโอ้เสียงเงี้ยตรงอะเนาะเสียงเงี้ยตรงอะเสียงหยอดตัวหยอดมาเสียงอะโดกันนัสมาพี่โดเสียงอะไอ้เสียงหยอดมาปาตัวเล่าเลยสุดหรออะตัวไหนไล่ตัวละเนาะเสียงเราหัวกระซาบูเดี๋ยวปาขอเลยเนาะเจ้าลงหลุมอยู่เลยติดรถพี่แต่เลยตั้งสีทาระตั้งสีทาระเออะพี่โตได้ยาวจ้าเลยมิ่งเลยยันจีละโซยันจีละตั้งละอะพี่โตยาวจ้าเลยโซยันจีละพี่พยองต่ายนี่เว้ยเอ้ยตัวไอ้ยังโรแมนติกผิดอะไรตั้งละพยองต่ายนี่เว้ยตัวเอ้ยพยองต่ายนี่ทุนท่าอเมริกาเมียฮอบเป้ทายจีเน่เสียเราเงี้ยเราตัวผิดอะไรตัวผิดอะไรเสียยันโตละผิดตั้งยาอะไรตั้งละผิดตั้งละสุดหรอไอ้ผิดโตได้กังวลสอยันจีละเข้าใจเข้าใจสอยันจีละเนาะเพราะเสียบาปเยอะชินอะไรสุดหรอเนาะอะคู่คิดดีจูหลุมเยอะเลยแย่ยินเจมูไอ้ยินน้องอ่ะเนี่ยถ้าถามน้องอ่ะตรงเนี่ยอย่าเลยคู่ฟ้ามันไม่ใช่หรอกน้องพี่เอากลมไปเสียป้าพี่เอาเช่นนั้นสอตัวคิดตัวอักขาน้องอ่ะตัวยินเจมูที่มาเยซูลาเลยเสียโลกจูยินเจมูก็ไม่อยู่ตมาเดียก็อยู่ด่าเนาะตมาเดียก็อยู่ด่าตมาเดียพี่เดียก็อยู่ด่าแต่ไอ้ตมาเดียก็ยินจูหลุมเยอะเลยยินเจมูเนี่ยเล่าสั่งหลุมเยอะพงไม่รอดจะน้องลาไปด่าสรุปไอ้ยินเจมูแท้มาชีเลยอยากกูเสียแล้วว่าสวยทบตมาเดียกูสวยตมาเดียพี่ต่อเจ้ายินเจมูตายมาอ่ะต้องวินเนี่ยแต่แม้จู้ยินเจมูกับยามายินเจมูอ่ะต้องมวยมูตาจังโมยามาปียาวโลสบียังไม่ชีเลยเนี่ยเนาะโม่ไม่ชีเลยเนี่ยมาป่วยต่อสาจินสุปานในสายามันตีละเก้ายิ้มเบาในสายาละฮาเลลูยาญาติเก้ายิ้มเบาในสายาละเก้ายิ้มเบาในสายาละเก้ายิ้มเบาในป่ายินองยินเนี่ยละองยินเนี่ยต้องรู้อย่างไรป้าขอเลยตีละตูรุ่นในงานมาก็สบายไปต่อเลยตูรุ่นในงานมาโม่ไม่ซาดอกจังด่าไปชีเลยส่วนเสียเราในงานมาโม่ไม่ซาด่าส่วนโม่ไม่ชีเลยในงานส่วนเนี่ยส่วนเสียเรายีตะคุคุเนี่ยเนาะเก้าเงินนั่นแหละเสียเราก็ป่วยต่อซาลุยาเลยเนาะแต่จะคู่เสียเราพยาชีคู่ได้ปองซาเนาะตั้งกระถางในติลุไทยเนี่ยสุราด่าไปเลยเอวุ่นกรีดยากะอุโยบ้าไปกับยินเล่เลยในงานชาด้าด้วยกะเป๊ะๆต่อตูรุ่นติลุไปไทยเนี่ยจนเมียมายินเจมัวไปดูทายเลยไปดูทายเลยจามบอไปดูทายเลยเอเข้าไปดูเขาเลยเนาะเตชาบะอเมียวติมิโซยินเจจีเนี่ยไปดูทายเลยเจเท่าเลยเนี่ยเนี่ยเอน่าเล่ไปดูยินเจจีเนี่ยทำไมเนี่ยทายเนี่ยไม่เข้าละปูเดียวติดดูใครให้เตวีเขาเลยมาลาปูมาเลยปูมาเลยไปรู้มาติดดูมันทายบุตัวกระลาให้มาทายนะสุดท้ายจนเมียมาบีเย่าตัวเราจนเนี่ยเย่าตัวเราฮะอาทิตย์หนอพี่เจ้าเราเก่าเนี่ยมาเอ็มซีลมยกกระลาทายนี่ได้เวียไหมมาโลวูมาโลวูมาโลวูกูชี้เด่นเนี่ยมาพี่อาเข้มวิโดมยามายินเจมูโลทายวิโดมยามาเยตยาเสียโลทายวิโดตยาหนาโลยาได้ฮาเลลูยาฮาเลลูยามาโลวูติโลปงสังโลกเสียไหมเอริปงสังก้าปากขอเลยสวยอันเน่าตายเนี่ยยินเจมูโลขอเลยแต่เกิดนั้นเนาะตมาเดียกับพี่อาก็วูบยูดาไปตากูจะเนาะตีพูดเลยตาเจ้าโมเสียโลลุงแค่นี้ป้องนาถังลุงเยซูคริสต์ดอจุ้ยและในงานให้มาเย่าลาบีดอตมาเดียกับลาบยาเลยเอ้ตมาเราก็จะนอนอยู่ในกู้ในงานกู้ติดตามมาแกเพรสสวัสดิ์ชิบโลยีดรัมเชียไม่รู้ไปดูเปล่าเลยแกจะนอนโต้ให้มาดรัมดูมามันตรงตาสุปาตรงเลยเอ้บงเชียงสุยบงบงบงฉิงจงบงอ๋อเราเชียงตุ้ยได้ท่าไหลได้ละฮ่อตามยุชาหลาเชียงเหนือนั่นแหละเนาะเชียงเหนือเลยไม่ยากอู้เนาะอ๋อไอ้ดิบาขอเลยปงแน่ไอ้ดิเก่าแน่เลยดงดงดงฮ่าเชียนเรืออาดาชาละเชียนชาแท้เองดีเดียวลงไอ้ดินคู่ป่ายยาบีน่าในลำดิวเลยกุยมาชาไปแล้วบงบงไอ้ตันชาท่านเชียนเรือก็ชาเราละที่ลมโยชาละกล้าละสุดหรอประมาณชาแท้ตัวเองบาลูแต่เลยตัวใจเลยติดชินลมโยเขาได้มั้งละชาโดนนครสวรรค์เอ็มซีนครสวรรค์ตัวละประมาณด้วยก็
จ้าหน้าหลุดเชื่อมโซดาจ้าหน้าเงี้ยเงี้ยก็ได้ไงชาเลกูเนี่ยตินลาดอกจ้าอัตตังอ่ะตัวเลมีฟาโซลาที่ตัวตัดเลยประมาณตั้งบุประมาณอะไรไปเนาะเยซูดีอ้าวบอยอ้าวบอยคุณน่าดอกมาพระสังวชิบดาขี้ดอกมาได้แล้วเนาะประมาณก็ประมาณตันสินในเบสูดาแกเยซูดีอ้าวบอยอ้าวบอยส่วนเจ้าหน้าประมาณรู้ไปรู้สูมเลยประมาณได้ไปรู้สูมเลยเสียแล้วมันสุดเอาเนาะประมาณได้สุดได้แต่ตัวสุดอะไรต่ำโยยปาติโลมันรู้เนาะเยซูดีตาดำโยนั้นตอนนั้นฉันเท่านั้นเนาะประมาณสุดติโลโลกด่าอ้าวบอยปาติตำโยนั้นประมาณติเช่นลมโยเนาะโอมาท่องมาพูดมาที่ยาวชีเดปโลติ่นติ่นไม่ติ่นลมไม่ยาวสวยมันทุบเอาตู้สูดได้ปงสามไม่ตู้สูดใครเนี่ยน่าเลยนำดิวน่าสู้อารมณ์เดือดพี่เนี่ยได้ไปสุดจะติเช่นสตาร์ดอยู่อารมณ์ตัวเปล่าในดาบบ่ตันเซนตัวตันเซนสอบประมาณส่วนจันโรอังกฤษด้วยจันโรติเช่นพยาเจ้ามาพระสาวโชว์ได้ติเช่นตัวมาสู้ตัดได้ตัวตัวเหนี่ยวตัวเองตัวปงสารในกูก็สู้มาแต่ส่วนตัวเอขันซาเช่นเทมาเยชูกังอาดูประมาณลุมิโอตัวขันซาตัวประมาณตันเซนในสู้ได้ประมาณเย่ยินเจมูตุริยานในสู้ตัวเจ้าซาวด์ดูไอ้นั่นสู้ตัวเจ้าชิมองกูกับชินโลเนี่ยตัวอย่างเปลี่ยวเลยฮาเลลูยาแล้วมาชิมองกูกับชินโลเปลี่ยวตัวเจ้ากีตาร์เนี่ยดรัมเนี่ยปานเนี่ยไอ้เก้าเนี่ยมาไอ้ดำไม่ไหลปานเจ้าเลยไอ้ดรัมอยู่ตัวแม่มิโนเน่ตัวแม่ดรัมอยู่ตัวแม่กีตาร์อยู่ตัวแม่ไอ้เนี่ยอพวายอากงทับยี่มาอพวายกับดรัมมันทำไหนบุเอออพูจีด้วยอพวายจีลาชิมประมาณปีมาสี่เดซาวด์ดูเตยอดูเขาเดาเนาะปีนปาชิเลประมาณตุริยาเลยเนาะแมดเดลินดูอากงอ้าไอ้เนี่ยสวยตัวละแต่เจ้าลงลูปี้ตัวมาฮาเลลูยานั่นเลยละสุดท้ายก็ปาเบียวชินเลยสุดท้ายชิมองกูกวยเชิงกาติสัตยาพิเดตมาตยาพิเดเมียมาปีจ้าให้ยาวตัวไอ้ตีปงสามตันเล่าเสียมลบูเมียมาปีมาชีเดตุรุเล็กขันไหนเดตุริยาเน่กูกะชิมองโมพิเดเอเมนเสียอาบิชเนมิโนเมียมาปีตัวไอ้เมียมาตุริยาเลยเล็กจริงจีบะคุยใหญ่เนาะซาวด์โดปาชีเลเมียมาตุริยาโดเนาะวาลคงโดปามียาชีเดซาวด์โดปาโดไทยในงามาตีริดงตรีดงจีเนาะตัวอัตแท้จีเนบีตัวนี้เนี่ยได้มาสายยวนเนี่ยพบเห็นเนี่ยเล่าปีดอคู่ที่ตรีดงเลยตะยกสกากองกองจวนเนี่ยตะยกสากงเย็ดตัดเนี่ยตรีดงเลยไทยตะยกมโหไทยตะยกสาจวนเนี่ยตะยกลู่ตัวเนี่ยพี่ตะยกซาวตีตัดเนี่ยซาวเนาะโอ้ซาวลูกขอได้มาละติ้งติ้งแตงตองตังตองตองตีตัดเนี่ยตองตองตองตังมิโนมิโนตะเกียบเยอะละมิโนกีตาร์ตีตาตาเก่าเนี่ยเนี่ยได้มากีตาร์ต้องมาเตะส่วนมิโนนี่ได้ยัวมิโนนี่ได้ดีประมาณสิบสิบเท่ามาแต่แกหูเกย์ยิงสิบสิบเท่ามาตัวเองไอ้ดีตัวโตเนี่ยพิซี่เนี่ยโกกะโตไม่สวยเองอะไรยิ่งชั่วจังเปียวละอายันรวยเลยเอเมนเกย์ยิงจ้าเนี่ยมาสวยกีตาร์ต้องจูบไปชิดอะไรบ้าขอเลยบ้าเมตเล่โอ้แดนแดนน้องน้องเนี่ยน้องน้องย่าย่าด่าด่าด่าไอ้ตงจูเนี่ยลีจูเนี่ยกูอัลลอฮ์พี่นี่ละฮะโอ้ทีกยินจอเทมาเนาะเสียมิโนมิโนโอ้ทีมาไอ้ที่หาได้อยู่ลาบิทีมาลาตินไอ้เล่าไอ้เล่าไอ้เล่าอาตามะกองมิโนโตเทตัวจีเนาะแต่กี้ตะบะว่าอาตานเนี่ยไอ้ดิอาตานเนี่ยไอ้ย่าฮาโลเชเว้ยเนาะกางกินยาวตัวตัวเว้ยเนาะตัวตีวิดีโอสูนี่ตาเลยอ่าเชื่อไหมไอ้เราไม่รู้ไอ้เรื่องตีตาไปเราติดชิ้นส่วนได้หรอเสียเอ็มซีมาตีตาดูเตี้ยไปตัวเลยไอ้เราวิมินทุนเตี้ยไปตัวเลยเนาะวิมินทุนตีตาเลยเนาะติงตงตงติงตงตังไอ้ดำยูเดลี่ไอ้ดำยูเดลี่เล่นจินทามิโนกะเนตัวไปเราอมุดเราสาวยามไปดูเนาะตาเจ้าโมตาลีเล่เสียพี่โยชินากะตมาเดียติสัตยากะเนาะยินเจมูได้อะตงวินเดนี่อะไรตัวเหมือนได้เขี้ยเสียตัวเหมือนได้แต่แม่ยินเจมูกาดอกเทพีพีเนี่ยเปี่ยวตัวเลยอะคู่ท้ายในงานมาเชื่อใหม่มาตัวเพชรสองวัชิบโลกดาตัวดรามเนี่ยมันตรงดอกกีตาร์มันตรงดอกตัวป่าตรงไหนทีละท้ายเนี่ยใส่ได้พีซีหรืออารมณ์ตรงเด้ตัวติดเชื้อสูงเนี่ยท้ายตันเสียงสูงเลยสรุปอภูริอภัยเดียพี่เจ้ามาอภิเยาวลาเลยป้าเจ้าเนี่ยไอเดียต่างหัวใจโลเนาะดรามที่ได้แต่ละอากงทับยีเลยเนาะก็ทับพี่เนี่ยบ้าจังเลยอะไรกันตัวยินเจมูมหัวโลตั้มบัดเลยดรัมส่วนล็อกเนาะล็อกโดบาร์โดเนา
သူတို့ယဉ်ကျေးမှုမဟုတ်လို့သူတို့တတ်မှတ်တော့ကြောင်းเนาะအဲ့ဒါမျိုးကြောင့်သူတို့ပယ်တယ်လို့เนาะကဲခဏလောက် break လောက်ရအောင်เนาะ5မိနစ်လောက်เนาะတနားထိုးပြီเนาะ